ܫܠܡܐ ܚܘܒܐ ܐܝܩܪܐ ܓܘܪܐ ܩܐ ܕܝܘܟܘܢ ܡܢܢ ܐܚܢܢ ܥܒܘܕ̈ܐ ܕܚܘܪܙܘܟܘܢ، ܚܘܪܙܐ ܕܟܪܝܬܐ ܘܚܠܝܬܐ. ܐܕܝܘܡ ܡܟ ܩܘܠܚ ܗܡܫܐ ܩܐ ܕܝܘܟܘܢ ܩܕ ܗܘܝ ܠܢ ܬܦܩܝܬ̈ܐ ܦܪ̈ܝܫܐ ܥܡ ܐܘܡܢ̈ܐ ܦܝܫܐ ܝܢܐ ܝܕܝܥܐ ܘܐܢ ܐܘܡܢ̈ܐ ܕܫܪܘܝܐ ܝܢܐ ܚܕܬܐ. ܐܕܝܘܡ ܐܝܬܠܢ ܚܕ ܦܘܪܫܘܢܝܐ، ܐܪܚܢ ܩܐ ܐܕܝܘܡ ܝܠܗ ܚܕܐ ܐܡܢܬܐ ܐܬܘܪܝܬܐ ܙܡܝܪܬܐ ܝܠܗ ܥܠ ܪܒܐ ܙܡܪ̈ܝܬܐ ܫܦܝܪ̈ܐ. ܐܢ ܙܡܪ̈ܝܬܐ ܗܠ ܐܕܝܘܡ ܝܘܡܐ ܝܢܐ ܙܡܪ̈ܝܬܐ ܚܝ̈ܐ، ܫܡܥܚ ܠܗܘܢ ܓܘ ܡܫܬܘܝܬ̈ܐ، ܓܘ ܚܠܘܠܢ̈ܐ، ܓܘ ܦܪܣܩܠܐ، ܐܘܦ ܣܗܡܐ ܡܢ ܕܐܢܝ ܙܡܪ̈ܝܬܐ ܦܝܫܐ ܝܢܐ ܡܘܚܙܝܐ ܥܠ ܫܫܬܐ ܕܥܫܬܪ. ܐܗܐ ܦܪܨܘܦܐ ܒܬ ܗܘܝܐ ܩܘܪܒܐ ܪܒܐ ܡܢܢ ܐܕܝܘܡ ܩܕ ܒܩܪܚ ܠܗ، ܗܡܙܡܚ ܒܘܬ ܕܥܬܝܕ ܕܝܗ، ܒܘܬ ܕܥܒܪ، ܒܘܬ ܬܚܡܢܝܬ̈ܗ، ܒܘܬ ܚܝܘܬܗ. ܒܚܫܒܢ ܩܡ ܡܪܝܚܢ ܐܠܘܟܘܢ ܬܝܡ ܩܒܠܚ ܒܫܝܢܐ ܐܪܚܢ ܩܐ ܐܕܝܘܡ ܩܕ ܐܝܢܝ ܝܠܗ ܐܘܡܢܝܬܢ ܡܘܚܒܬܐ ܦܬܢ ܫܒܘ. ܦܬܢ، ܫܠܡܝ ܚܘܒܝ ܩܐ ܕܝܟܝ، ܒܫܝܢܐ ܐܬܝܬܐ ܓܘ ܚܘܪܙܐ ܕܟܪܝܬܐ ܘܚܠܝܬܐ. ܦܬܢ. ܒܣܝܡܐ ܪܒܐ، ܒܚܕܝܐ ܝܘܢ ܕܝܬܘܢ ܗܘܝܐ ܡܢܘܟܘܢ. ܚܕܘܬܐ ܝܠܗ ܩܐ ܕܝܢ ܩܕ ܐܬܐ ܠܟܝ ܠܐܟܐ ܓܘ ܕܐܗܐ ܚܘܪܙܐ. ܒܣܝܡܐ. ܒܫܪܝܬܐ ܦܬܢ ܒܥܝܢ ܝܕܥܢ ܡܢܟܝ ܩܕ ܡܢܝ ܝܠܗ ܦܬܢ ܫܒܘ، ܣܒܒ ܐܗܐ ܒܘܩܪܐ ܥܝܕܝܐ ܒܩܪܚ ܠܗ ܡܢ ܟܠ ܚܕ ܒܐܬܝܐ ܝܠܗ ܠܕܐܗܐ ܚܘܪܙܐ. So ܒܚܒܪ̈ܢܐ ܦܫܝܛܐ ܦܩܕ ܡܩܪܒ ܓܢܟܝ. ܝܥܢܝ ܐܢܐ ܚܕܐ ܢܩܒܐ ܐܬܘܪܝܬܐ. ܐܚܟܝ؟ ܐܚܟܝ. Okay. ܡܐܝܟܐ ܐܬܝܬܐ ܘܐܝܡܢ ܐܬܝܬܐ ܠܕܐܗܐ ܐܬܪܐ؟ ܠܕܐܗܐ ܐܬܪܐ ܕܐܡܪܝܟܐ. ܗܠܒܬ. ܐܬܝܬܢ ܩܡ 1987. ܡܢ عراق؟ ܠܐ. ܩܕܡܝܬܐ ܐܢܐ ܚܝܢ ܗܘܐ ܓܘ ܣܘܝܕܢ. ܩܐ ܪܒܐ ܫܢ̈ܐ ܦܠܝܛܚ ܡܢ عراق، ܐܢܐ ܘܪܒܐ ܝܘܢ ܙܥܘܪܬܐ. ܬܚܪܬ ܐܝܡܢ ܦܠܝܛܬ ܡܢ عراق ܝܢ ܠܐ؟ ܓܘ ܫܒܥܝ̈ܐ. ܦܪܩܬ ܫܒܥܝ̈ܐ. ܦܪܩܬ ܫܒܥܝ̈ܐ. ܘܚܝܐ ܠܝ ܚܕ 8، 9 ܫܢ̈ܐ ܓܘ ܣܘܝܕܢ. ܚܪܬܐ ܐܬܐ ܠܘܟܘܢ ܩܐ ܠܐܟܐ. ܦܬܢ، ܒܥܝܚ ܕܥܪܚ ܗܕܝܐ flashback ܠܚܝܘܬܐ ܕܦܬܢ ܫܒܘ. ܕܐܟܝ ܫܘܪܐ ܠܟܝ؟ ܕܐܟܝ ܥܒܪܟܝ ܓܘ ܚܩܠܐ ܕܙܡܪܐ؟ ܗܠܒܬ ܒܥܝܚ ܝܕܥܚ ܦܨܘܠܬܐ، ܦܨܘܠܬܐ. ܦܨܘܠܬܐ، ܦܨܘܠܬܐ. ܐܢܐ ܥܒܪܬܝ ܓܘ، ܝܥܢܝ ܓܘ ܕܐܗܐ ܚܩܠܐ ܕܙܡܪܐ، ܠܐ ܝܘܢ ܗܘܐ ܗܝܟ ܓܗܐ ܬܘܚܡܢܬܐ ܝܢ ܬܘܓܒܪܬܐ ܝܢ ܐܝܐ. ܐܚܟܝ ܡܢ ܙܥܘܪܘܬܝ ܐܢܐ ܩܡܬܢ ܓܘ ܚܕ ܒܝܬܐ، ܝܥܢܝ ܐܝܟ ܕܪܒܐ ܐܢܫ̈ܐ ܝܕܥܝ، ܐܚܘܢܝ ܝܗܘܐ ܚܕ ܡܚܝܢܐ ܕܕܘܠܐ ܓܘ عراق، ܚܪܬܐ ܡܚܝܢܐ ܕguitar، ܥܒܝܕܐ ܝܠܗ ܗܘܙܐ، ܥܒܝܕܐ ܝܠܗ ܚܒܪ̈ܢܐ، ܚܟܡܬ ܫܒܘ. ܝܥܢܝ ܒܠܟܐ ܕܐܢܐ ܩܡ ܒܪܝܢ ܗܘܐ ܗܘܢܝ، ܠܐ ܝܠܗ ܒܚܫܒܐ، ܩܡ ܒܪܝܢ ܗܘܐ ܐܝܢܐ ܪܒܐ ܪܒܐ ܡܢ ܓܠܕܐ ܫܘܪܝܐ ܝܠܗ ܥܒܕܐ ܙܡܪ̈ܝܬܐ. ܐܝܓܗ ܐܢܐ ܗܡܫܐ ܩܡܬܢ ܓܘ ܒܝܬܐ، ܝܥܢܝ ܚܙܝܬܘܢ ܐܚܘܢܝ ܒܡܚܝܐ guitar، ܒܙܡܪܐ، ܥܒܕܐ ܗܘܙܐ، ܝܥܢܝ ܗܡܫܐ ܗܘܝܬܐ ܝܠܗ ܓܘ ܢܬܝ music. ܕܐܟܝ ܗܘܐ ܠܝ، ܚܙܢ ܗܘܐ ܠܗ ܕܡܚܝ ܗܘܐ، ܡܬܝ ܠܗ ܦܢ ܗܘܐ ܠܗܘܢ ܙܡܪ̈ܝܬܐ ܡܢܗ، ܝܙܢ ܗܘܐ ܐܝܓܗ ܕܡܚܝ ܗܘܐ ܚܕ ܙܡܪܬܐ ܙܡܪܢ ܗܘܐ ܠܗ ܡܢܗ ܡܢܗ. ܗܕܟܐ ܗܘܢ ܬܘܚܡܢܐ ܩܡ ܡܙܡܪܝ. ܐܚܟܝ ܐܢܐ ܗܝܟ ܓܗܐ ܠܐ ܝܘܢ ܬܘܚܡܢܬܐ ܩܕ ܒܥܝܢ ܗܘܢ ܙܡܪܬܐ. ܐܘܦ ܐܝܓܗ ܕܝܗܘܐ ܩܡ ܡܙܡܪܝ، ܗܝܟ ܦܠܝܛ ܠܝ ܙܡܪܐ، ܐܘܦ ܐܝܓܗ ܪܒܐ ܪܒܐ ܙܥܘܪܬܐ ܝܘܢ ܗܘܐ، ܠܐ ܫܩܠܢ ܗܘܐ ܠܗ ܐܝܟ ܒܙܡܪܢ. ܐܝܟ ܙܡܪܬܢ، ܒܙܡܪܢ، ܐܚܟܝ ܠܐ ܬܚܡܢܢ ܗܘܐ ܩܕ ܒܥܝܢ ܗܘܢ ܙܡܪܬܐ. ܝܥܢܝ ܡܨܚ ܐܡܪܚ ܚܕ ܡܢܕܝ طبيعي ܗܘܝܐ ܗܘܐ ܩܐܠܝ. ܝܥܢܝ ܡܨܚ ܐܡܪܚ ܬܚܡܢܬܐ ܫܘܪܐ ܠܗ ܗܪ ܡܢ ܒܝܬܐ، ܡܢ ܟܘܪܦܬ، ܣܒܒ atmosphere ܕܝܘܟܘܢ ܓܘ ܝܗܘܐ ܕܐܘܡܢܘܬܐ ܓܘ ܒܝܬܐ. ܗܐ. ܘܐܝܡܢ ܫܘܪܐ ܠܟܝ ܘܐܝܟܐ؟ ܝܥܢܝ ܫܘܪܐ ܠܝ ܓܘ ܣܘܝܕܢ. ܓܘ ܣܘܝܕܢ. So ܓܘ عراق ܗܝܟ ܥܕܢܐ ܠܐ ܝܬ ܙܡܪܬܐ؟ ܠܐ، ܓܘ عراق، ܣܒܒ ܙܥܘܪܬܐ ܝܬ ܗܘܐ. ܗܐ، ܠܐ. So ܡܢ ܣܘܝܕܢ ܐܕܝܐ ܬܚܪܘܢܝܐ ܡܘ ܐܝܬܠܟܝ؟ ܝܥܢܝ ܐܝܡܢ ܐܡܪܟܝ okay ܐܢܐ ܐܗܐ ܙܡܪܬܐ ܝܠܗ ܩܐ ܕܝܝ، ܒܐܣܩܢ ܠܒܝܡܐ ܒܙܡܪܢ؟ ܒܥܝܢ ܗܘܝܢ ܕܘܙ ܡܢܘܟ، ܐܢܐ ܗܝܟ ܓܗܐ ܠܐ ܝܘܢ ܬܘܚܡܢܬܐ ܐܝܐ ܙܡܪܬܐ ܩܐ ܕܝܝ ܝܠܗ. ܒܬܪ ܕܫܘܪܐ ܠܝ ܒܙܡܪܐ، ܗܝܓܗ ܐܡܪܢ ܗܘܐ ܩܐ ܐܚܘܢܝ، ܠܐ، ܐܝܐ ܙܡܪܬܐ ܡܚܘܒܐ ܝܘܢ، ܒܥܝܢ ܩܐܠܝ. ܐܚܟܝ ܩܕܡ ܥܕܢܐ، ܕܘܙܘܬܐ ܐܚܘܢܝ ܟܠܗ ܟܐ ܡܠܚܡ ܗܘܐ ܠܗܘܢ. ܗܘ ܟܐ ܡܠܚܡ ܗܘܐ ܠܗܘܢ، ܣܒܒ ܗܘ ܝܕܥ ܗܘܐ ܠܗ، ܝܥܢܝ ܡܨܝܬܝ. ܗܘ ܟܐ ܡܠܚܡ ܗܘܐ ܠܗܘܢ ܙܡܪ̈ܝܬܐ، ܐܝܐ ܙܡܪܬܐ ܒܙܡܪܬ ܠܗ، ܚܒܪ̈ܢܐ، ܝܥܒܕ ܗܘܐ، ܝܥܢܝ ܝܥܒܕ ܗܘܐ practice ܡܢܝ، ܟܠܗ ܙܡܪ̈ܝܬܝ ܐܢ، ܗܘ tape ܩܕܡܝܐ، ܗܘ tape ܕܬܪܝ، ܟܠܗ ܗܘ ܝܠܗ ܓܘܒܝܐ ܘܟܠܗ ܗܘ ܝܠܗ ܥܒܝܕܐ ܗܘܙܐ. ܠܝܬ ܗܘܐ ܗܝܟ ܕܪܩܘܒܠܝܘܬܐ ܡܢ ܒܝܬܐ ܩܕ ܫܪܝܬ ܙܡܪܐ، ܝܥܢܝ ܡܢ ܒܒܐ، ܡܢ ܝܡܐ، ܡܢ ܐܚܘܢܘ̈ܬܐ، ܚܬܘ̈ܬܐ، ܐܢ ܐܝܬܠܟܝ؟ ܝܥܢܝ ܫܪܝܬܐ، ܣܒܒ ܠܐ، ܠܐ. بالعكس، ܐܢܐ ܠܐ ܐܡܪܢ ܐܚܬܢ، ܝܥܢܝ، ܐܚܘܢܝ ܗܡܫܐ ܗܘܝܐ ܝܠܗ ܡܚܝܐ music، ܥܒܝܕܐ ܗܘܙܐ، ܙܡܪ̈ܐ ܝܬܝ ܗܘܘ ܟܣܠܢ، ܒܠܟܐ، ܝܥܢܝ، ܐܘܦ ܓܘ عراق. So ܐܒܗ̈ܝ ܗܘܝܐ ܝܢܐ ܚܙܝܐ، ܝܕܥܝ ܠܗܘܢ. ܘܒܒܝ ܪܒܐ ܝܗܘܐ ܚܕܝܐ ܒܝܝ ܕܐܢܐ ܙܡܪܢ ܗܘܐ. ܩܕܡ ܙܡܪܢ ܗܘܐ ܐܙܠܢ ܗܘܐ party، ܡܟܠܝ ܗܘܐ ܠܝ، ܐܡܪ ܗܘܐ ܟܠܝ ܒܪܬܝ، ܓܪܫ ܗܘܐ ܠܝ ܫܟܠܐ ܘܚܪܬܐ ܐܙܠܢ ܗܘܐ. ܣܒܒ ܚܕ ܡܢܕܝ ܣܘܕܢܐ ܝܠܗ، ܐܢ ܐܢܫܐ ܠܐ ܝܠܗ ܥܒܕܐ ܚܕ ܡܢܕܝ ܓܠܛܐ. ܩܡܘ ܠܐ؟ So ܠܐ ܝܠܗ ܚܕ ܡܢܕܝ ܓܠܛܐ. ܠܐ. ܡܨܚ ܐܡܪܚ ܙܡܪܬܐ ܩܕܡܝܬܐ ܡܘܕܝ ܝܗܘܐ؟ ܘܡܫܬܘܬܐ ܩܕܡܝܬܐ، ܬܘܚܪܢܝܐ ܕܐܝܬܠܟܝ ܡܘܕܝ ܝܢܐ؟ ܙܡܪܬܝ ܩܕܡܝܬܐ ܝܠܗ ܠܠܘܬ ܣܬܘܐ. So ܐܗܐ ܙܡܪܬܐ ܝܗܘܐ ܩܕܡܝܬܐ. ܝܗܘܐ ܩܕܡܝܬܐ ܩܕ ܐܚܘܢܝ ܫܘܪܐ ܠܗ ܡܠܘܦܐ ܩܬܝ، ܝܥܢܝ ܒܝܕܥܝܐ ܩܐܠܝ ܗܘܙܐ ܘܚܒܪ̈ܢܐ، ܠܐ، ܚܒܪ̈ܢܐ ܠܐ ܝܢܐ ܕܝܗ، ܗܘܙܐ. ܡܫܬܘܬܐ ܩܕܡܝܬܐ ܠܐ ܡܨܝܢ ܐܡܪܢ ܠܘܟ exactly ܐܝܡܢܝ ܝܗܘܐ. ܐܚܟܝ ܐܝܟ ܕܬܚܪܢ، ܐܝܓܗ ܕܝܗܘܐ، ܝܥܢܝ ܐܝܓܗ ܕܙܡܪܝ ܓܘ ܣܘܝܕܢ، ܗܕܝܐ ܪܒܐ ܝܢܐ ܐܬܘܪ̈ܝܐ ܕܚܝܝ ܓܘ ܣܘܝܕܢ ܘܐܠܗܐ ܡܙܝܕ ܠܗܘܢ. ܐܚܟܝ ܗܝܓܗ ܠܐ ܝܘܚ ܗܘܐ ܪܒܐ، ܪܒܐ ܝܘܚ ܗܘܐ ܚܕܟܡܐ. ܥܒܕܚ ܗܘܐ ܟܠ ܚܡܫܒܫܒܐ أمسيات. ܓܘ ܚܕ ܡܢ ܕܐܢܝ أمسيات ܒܚܫܒܢ ܫܘܪܐ ܠܝ ܙܡܪܐ. ܓܗܐ ܩܕܡܝܬܐ ܘܟܠܗ ܐܬܐ ܠܗܘܢ ܙܘܕܐ ܘܠܝܬ ܗܘܐ ܙܡܪ̈ܐ، ܠܝܬ ܗܘܐ ܙܡܪ̈ܝܬܐ. ܣܒܒ ܚܕܟܡܐ ܝܘܚ ܗܘܐ. So ܫܘܪܐ ܠܢ ܓܡܘܥܐ ܐܘܕܠܐ ܐܬܘܪ̈ܝܐ ܓܘ ܕܗܝ club، ܥܒܕܐ أمسيات، ܟܐ ܙܡܪܚ ܗܘܐ ܟܠ، ܒܚܫܒܢ ܥܪܘܒܬܐ، ܚܡܫܒܫܒܐ ܥܪܘܒܬܐ. ܝܥܢܝ ܠܝܬ ܗܘܐ ܗܝܟ ܬܚܡܢܬܐ، ܝܥܢܝ ܠܝܬ ܗܘܐ ܡܘܬܝܬܐ ܓܘ ܒܠܐ ܩܕ ܚܕ ܝܘܡܐ ܒܗܘܝܬ ܗܘܐ ܚܕܐ ܙܡܪܬܐ؟ ܝܥܢܝ ܫܘܪܐ ܠܗ ܬܚܡܢܬܐ ܗܕܟܐ ܒܡܢܕܝܢ̈ܐ ܦܫܝܛܐ، ܐܬܐ ܠܗ ܡܢ ܐܚܘܢܐ، ܡܢ family، ܡܢ ܗܕܟܐ ܡܢܕܝ ܡܨܝ. ܝܐ، ܡܢ ܐܚܘܢܝ، ܘܚܪܬܐ ܫܘܪܐ ܠܝ ܒܙܡܪܐ ܓܘ ܕܐܢܝ أمسيات، you know، ܩܕ ܚܡܠܚ ܗܘܐ، ܩܕ ܓܡܥܚ ܗܘܐ ܐܘܕܠܐ، ܘܚܪܬܐ ܫܘܪܐ ܠܝ ܕܒܩܝ party، ܚܠܘܠܢ̈ܐ، ܚܪܬܐ ܥܒܕ ܠܝ، you know، tape، ܩܡ ܫܡܥܝ ܠܝ ܐܡܪܝܟܐ، ܩܡ ܫܡܥܝ ܠܝ ܐܘܣܬܪܠܝܐ، ܩܡ ܟܝܕܝ ܠܝ. ܐܝܢܐ ܠܐ ܐܡܪܢ ܐܬܝܬܐ ܝܠܗ ܪܒܐ طبيعي، ܝܥܢܝ ܠܐ ܝܘܢ ܬܚܡܢܬܐ. ܠܐ ܬܚܡܢܬܐ ܒܣ. ܫܒܘܩ ܡܢ ܚܟܡܬ، ܗܠܒܬ ܐܢܬ ܡܘܕܥ ܠܟܝ ܩܕ ܐܚܘܢܟܝ ܚܟܡܬ ܫܒܘ ܐܘܢ ܗܘܝܐ ܗܘܐ ܗܝܪܢܐ ܩܐ ܕܝܟܝ، ܫܒܘܩ ܡܢ ܚܟܡܬ ܡܢܝ ܗܘܝܪܗ ܩܐ ܕܝܟܝ ܩܕ ܦܪܫܬ ܗܘܐ ܙܡܪ̈ܝܬܐ، ܥܒܕܬ ܗܘܐ tapes، ܣܦܪ̈ܐ؟ ܓܘ ܫܪܝܬܐ؟ ܓܘ ܫܪܝܬܐ. ܐܚܟܝ ܐܚܘܢܝ. ܐܚܟܝ. ܗܠܒܬ، ܐܒܗܝ ܟܠܗ، ܝܥܢܝ، ܐܝܟ ܕܐܡܪܬ ܗܘܝܪܐ ܝܢܐ، ܐܝܢܐ ܙܡܪܐ ܘmusic ܘparty ܘܩܡ ܬܪܥܐ، ܟܠܗ ܐܚܘܢܝ ܥܒܕ ܗܘܐ ܠܗ. ܙܡܪ̈ܝܬܟܝ ܕܐܟܝ ܦܪܫܬ ܗܘܐ ܠܗܘܢ؟ ܐܕܝܐ ܐܢܬ ܡܘܕܥ ܠܟܝ ܩܕ ܚܟܡܬ ܒܫܪܝܬܐ ܐܘܢ ܦܪܫ ܗܘܐ ܩܐ ܕܝܟܝ ܐܢܝ ܙܡܪ̈ܝܬܐ. ܚܪܬܐ ܐܝܡܢ ܫܩܠܚ ܦܨܠܬܐ ܩܕ ܐܢܬ ܫܘܪܐ ܠܟܝ ܡܚܘܒܬ ܐܝܐ ܙܡܪܬܐ، ܐܝܐ ܠܐ، ܐܝܐ ܗܐ، ܕܐܟܝ ܫܘܪܐ ܠܟܝ؟ ܝܥܢܝ ܒܝܣܡ ܠܡܘܕܝ؟ ܐܚܪܢܐ ܗܠܒܬ ܒܬܪ ܕܫܘܪܐ ܠܝ ܙܡܪܝ، ܒܘܫ ܩܡ ܗܘܐ ܠܝ experience، ܝܬܒ ܗܘܐ ܡܢܝ، ܡܫܡܥ ܗܘܐ ܠܝ. ܡܚܘܒܐ ܕܐܗܐ ܡܢܕܝ ܝܠܗ، ܡܚܘܒܐ ܠܐܟܐ ܫܚܠܦܚ، ܠܐܟܐ ܥܒܕܚ. ܝܥܢܝ، ܕܘܣ ܐܢܐ ܩܡ ܐܡܪܢ ܠܘܟ ܐܘܢ ܝܥܒܕ ܗܘܐ ܠܗܘܢ ܗܘܙܐ، ܐܘܢ ܓܒܝ ܗܘܐ ܠܗܘܢ ܟܠ ܡܢܕܝ ܩܬܝ، ܐܚܟܝ ܗܪ ܒܩܪ ܗܘܐ ܠܝ، because ܐܢܐ ܝܘܢ ܗܘܐ، ܝܥܢܝ، it's my feeling، ܐܢܐ ܝܘܢ ܗܘܐ ܙܡܪܬܐ. ܐܚܟܝ ܚܪܬܐ ܐܢܐ ܝܠܦ ܠܝ ܠܕܗܘ style ܕܝܗܘܐ ܐܢܐ ܘܐܚܘܢܝ، ܝܥܢܝ، style ܕܚܟܡܬ، ܗܝ ܐܘܪܚܐ ܕmusic ܕܝܗ، ܝܠܦ ܠܝ ܥܠܗ، ܗܘܐ ܠܗ ܐܝܢ ܐܘܪܚܝ، so ܚܪܬܐ ܗܘܐ ܠܗ ܗܣܢܝ ܩܐܠܝ ܕܓܒܝܢ ܗܘ ܡܢܕܝ ܕܡܚܒܢ، ܗܘ ܡܢܕܝ ܕܠܐ ܡܚܒܢ. ܡܐܝܟܐ ܫܩܠܬ ܙܡܪ̈ܝܬܐ، ܗܘܙܐ، ܩܝܢܬܐ؟ ܓܘ ܫܪܝܬܐ، ܐܘܦ ܐܝ ܓܘ ܫܪܝܬܐ. ܗܠܒܬ ܟܠܗ ܓܘ ܫܪܝܬܐ. ܓܘ ܫܪܝܬܐ. ܟܠܗ ܚܟܡܬ. ܘܠܐ ܐܚܟܝ ܓܘ ܫܪܝܬܐ، ܐܘܦ ܓܘ ܚܪܬܐ ܐܢܐ ܙܡܪܬ ܙܡܪ̈ܝܬܐ، ܝܥܢܝ، ܡܢ ܚܟܡܬ ܘܚܪܬܐ ܫܩܠܬܢ ܡܢ ܙܡܪ̈ܐ، ܡܢ ܡܠܚܡܢ̈ܐ ܐܚܪ̈ܢܐ. ܚܒܪ̈ܢܐ ܫܩܠܬܢ ܡܢ ܪܒܐ. ܓܘ ܫܪܝܬܐ ܐܝܬ ܗܘܐ ܠܢ ܓܘ ܣܘܝܕܢ ܚܕ ܟܬܒܐ ܝܕܝܥܐ ܝܠܗ، ܨܒܪܝ ܝܥܩܘܒ، ܟܬܝܒܐ ܝܠܗ ܪܒܐ ܙܡܪ̈ܝܬܐ، ܘܗܪ ܡܢܝܗܝ ܙܡܪܬܝ ܩܕܡܝܬܐ ܝܗܘܐ ܠܠܘܬ ܣܬܘܐ. ܘܪܒܐ ܐܚܪ̈ܢܐ، ܝܥܢܝ، ܡܢ ܠܢܕܢ ܐܠܗܐ ܡܢܚ ܠܗ ܝܬܪܘܢ ܕܪܡܘ، ܒܣܘܝܕܢ، ܒܚܫܒܢ ܝܥܩܘܒ ܫܢܟܘ ܟܬܝܒܐ ܝܗܘܐ ܓܘ ܫܪܝܬܐ. ܐܚܪܢܐ ܐܢ ܙܡܪ̈ܝܬܝ ܒܣܝܡ̈ܐ ܝܢܐ ܐܢܝ. ܦܬܢ ܐܝܡܢ ܫܘܪܐ ܠܟܝ ܥܒܕ ܠܟܝ ܚܕ ܫܘܚܠܦܐ ܪܒܐ ܓܘܪܐ، ܝܢ ܡܘܝܐ ܠܟܝ ܥܠ ܚܕ style ܚܕܬܐ، ܥܠ ܚܕ beat ܚܕܬܐ، ܟܠ ܡܢܕܝ ܝܗܘܐ ܚܕܬܐ. ܐܢܫ̈ܐ، ܝܥܢܝ ܡܨܢ ܐܡܪܢ ܪܒܐ، ܪܒܐ، ܪܒܐ ܩܡ ܡܚܒܝ ܠܟܝ. ܦܬܢ ܝܗܘܐ ܟܘܚܒܐ ܠܓܢܗ. ܕܐܟܝ ܪܫܡ ܠܟܝ ܐܗܐ ܐܘܪܚܐ ܩܐ ܓܢܟܝ ܒܥܕܢܗ؟ ܡܐܟ ܕܩܡ ܡܕܥܢܘܟ، ܐܗܐ style ܐܢܐ ܩܡܬܢ ܓܘ ܒܝܬܐ ܫܡܥܝܬܘܢ ܣܒܒ ܚܟܡܬ ܐܚܘܢܝ ܐܗܐ ܝܗܘܐ style ܗ. ܝܥܢܝ ܡܠܚܡܢܐ ܕܗܘܙܐ ܕܣܘܪܬ ܕܝܗܘܐ، ܐܚܟܝ ܗܡܫܐ ܐܝܬ ܗܘܐ ܠܗ different feeling. So ܐܢܐ ܩܡ ܠܝ ܝܠܦ ܠܝ ܠܕܗܝ ܐܘܪܚܐ ܕܐܚܘܢܝ. ܥܒܕ ܠܢ ܫܝܚܢܝ، ܐܝܢܐ ܥܒܝܕܐ ܠܢ، ܩܡ ܥܒܕ ܠܗ ܫܝܚܢܝ ܒܚܕܐ ܐܘܪܚܐ ܚܕܬܐ. ܗܪ ܗܘ ܪܩܕܐ ܝܠܗ، ܗܪ ܗܘ ܙܡܪܐ ܝܠܗ، ܐܚܟܝ ܒܚܕ ܦܨܠܐ ܚܕܬܐ. ܒܚܕ ܦܨܠܐ ܚܕܬܐ. ܘܓܪܓ ܒܪܢܫܐ ܗܡܫܐ ܗܘܐ ܡܝܘܝܐ ܡܢܕܝ ܚܕܬܐ. ܦܬܢ، ܡܨܚ ܐܡܪܚ ܫܪܝܬܟܝ ܝܗܘܐ ܓܘ ܬܡܢܝ̈ܐ، ܠܐ؟ Yes. ܓܘ ܬܡܢܝ̈ܐ. ܦܬܢ ܓܘ ܬܡܢܝ̈ܐ ܝܗܘܐ ܟܘܚܒܐ ܠܓܢܗ. ܐܓܠܢ؟ ܟܘܓܠܢ، ܠܐ، ܘܠܐ ܕܝܗ، ܠܐ، ܘܠܐ ܕܝܗ. ܐܝܢܐ ܓܘ ܬܡܢܝ̈ܐ، ܐܢܫ̈ܐ ܡܨܢ ܐܡܪܢ ܫܕܘܢܐ ܗܘܐ ܠܦܬܢ. ܠܐ؟ ܣܙܓܘܪܐ ܝܘܬ ܡܢܝ؟ ܐܢܐ ܬܚܡܢ ܠܐ، ܫܕܘܢܐ. ܪܒܐ ܫܕܘܢܐ ܗܘܐ ܒܬܪܟܝ. ܣܒܒ ܐܡܪܝ ܡܚܒܝ ܗܘܐ ܠܝ. ܝܥܢܝ، ܡܚܒܝ ܗܘܐ ܠܟܝ ܒܚܕ ܦܨܠܐ ܪܒܐ، ܪܒܐ، ܪܒܐ ܦܪܝܫܐ. ܕܘܣܬ. ܦܬܢ ܐܕܝܘܡ ܐܝܟܐ ܝܠܗ؟ ܗܠܐ ܐܢܬܝ ܡܚܒܝ ܗܘܐ ܠܝ، ܡܚܒܝ ܠܝ. ܘܐܢ ܐܡܪܢ ܚܕ ܡܢܕܝ ܐܢܐ ܒܓܢܝ ܟܐ ܥܓܒܢ. ܘܒܠܟܐ ܕܥܓܒܬ، ܘܒܠܟܐ ܝܕܥܬ. ܐܢܬܝ ܡܚܒܝ ܗܘܐ ܠܝ، ܗܠܐ ܟܐ ܡܚܒܝ ܠܝ، ܗܠܐ ܟܐ ܬܚܪܝ ܠܝ، ܗܠܐ ܙܡܪ̈ܝܬܝ ܩܐܠܝ، ܐܘܪܚܐ ܕܐܬܐ ܠܝ ܒܝܗ ܠܕܐܗܐ ܐܬܪܐ، ܝܢ ܠܐܬܪ̈ܘܬܐ ܐܚܪ̈ܢܐ ܟܐ ܬܚܪܝ ܠܗ. ܐܝܢܐ ܗܡܢܬ ܩܕ ܐܘܦ teenagers، which ܥܠܝܡ̈ܐ، ܝܠ̈ܐ ܓܗܠ̈ܐ ܙܥܘܪ̈ܐ، ܝܗܘܝ ܒܙܡܪܐ ܙܡܪ̈ܝܬܝ، ܘܝܗܘܝ ܛܠܒܐ، ܘܝܗܘܝ ܒܚܙܝܐ ܓܘ ܦܪ̈ܬܝܐ ܒܐܬܝܐ ܒܢܫܩܝ، ܒܥܝܢ ܫܡܥܢ ܐܝܐ ܙܡܪܬܐ، ܐܝܐ ܙܡܪܬܐ، ܘܝܗܘܝ ܒܙܡܪܐ ܡܢܗ ܡܢܝ، ܩܕ ܐܢܐ ܪܒܐ ܒܚܕܝܐ ܝܘܢ، ܐܝܢܐ ܟܐ ܥܓܒܢ. ܐܢܐ ܣܙܓܪܢ ܡܢܟܝ ܒܘܬ ܕܐܗܐ ܡܢܕܝ، ܣܒܒ ܘܡܬܚܪܬ ܓܘ ܫܪܝܬܐ ܕܐܗܐ ܚܠܩܬܐ ܐܡܝܪܢ ܙܡܪ̈ܝܬܐ ܚܝ̈ܐ ܝܢܐ. ܣܒܒ ܟܠ ܥܕܢܐ ܒܫܡܥܐ ܝܘܚ ܐܢܐ ܙܡܪ̈ܝܬܐ ܕܝܟܝ. ܕܘܣܬ. ܐܝܢܐ ܦܬܢ ܐܬܐ ܠܗ ܚܕ ܥܕܢܐ ܪܚܩܢܐ. ܝܥܢܝ ܩܡܘ ܫܒܩ ܠܟܝ ܐܗܐ ܫܘܦܐ ܓܘܪܐ ܕܝܟܝ ܘܪܚܩܢܐ؟ ܦܬܢ ܛܠܩ ܠܟܝ ܚܕ ܥܕܢܐ. ܝܥܢܝ ܩܡ ܗܘܐ ܠܝ ܚܕܟܡܐ، ܠܐ ܒܥܝܢ ܐܡܪܢܘܟ مشاكل، ܠܐ ܒܥܝܢ ܐܡܪܢ problems. ܐܚܟܝ ܚܝܘܬܝ ܚܕܟܡܐ ܫܘܚܠܦ ܠܗ. ܕܐܟܝ، ܡܘܕܝ ܓܒܐ ܝܥܢܝ، ܐܢ ܡܨܚ ܝܕܥܚ؟ ܐܢܐ ܐܝܬ ܠܝ ܒܪܘܢܐ. Thank you، ܒܣܝܡܐ ܢܛܪ ܒܢܘܢ̈ܐ ܕܟܠ ܐܢܫ̈ܐ. ܕܘܙ ܐܢܐ ܙܡܪܬܢ، ܕܘܙ ܐܢܐ ܙܡܪܐ ܒܥܝܢ، ܕܘܙ ܐܢܐ ܙܡܪܬܢ ܪܒܐ ܪܒܐ ܙܥܘܪܬܐ ܣܩܬܢ stage، ܩܕ ܐܝܓܗ ܕܝܣܩܢ ܗܘܐ ܝܢܚܦܢ ܗܘܐ، ܡܬܝܢ ܗܘܐ ܙܥܘܪܬܐ. ܐܚܟܝ، ܘܠܝܢ ܒܚܫܒܐ ܚܝܡܐ ܡܨܝܢ ܪܦܢ ܠܐ ܙܡܪܢ. ܐܚܟܝ ܐܝܓܗ ܕܢܩܒܐ ܝܗܘܝܐ ܝܡܐ، ܒܢܘܢ̈ܐ ܝܬܝ ܗܘ ܡܢܕܝ ܩܕܡܝܐ. ܐܢܐ ܒܪܘܢܝ ܓܘ ܚܝܘܬܝ ܝܠܗ ܟܠ ܡܢܕܝ. ܕܘܙ ܙܡܪܐ ܝܠܗ ܟܠ ܡܢܕܝ ܓܘ ܚܝܘܬܝ. ܐܚܟܝ ܠܐ ܡܛܠ ܒܪܘܢܝ. ܐܢܐ ܒܥܝ ܠܝ ܝܗܒܢ ܥܕܢܐ ܩܐ ܒܪܘܢܝ ܩܕ ܓܪܘܣܢ ܠܗ، ܘܐܝܟ ܕܝܕܥܬ ܘܚܫܒܢ ܪܒܐ ܝܕܥܝ، ܩܕ ܐܢܐ ܝܘܢ ܒܢܘܫܝ ܬܓܒܪܢ ܒܪܘܢܝ، ܐܢܐ ܓܒܝܪܬܢ ܗܘܐ، ܠܐ ܗܘܝ ܠܗ، ܝܥܢܝ ܩܣܡܬܢ ܠܐ ܓܘܓܠܢ ܡܘܕܠܐ ܐܢܐ ܘܐܬܝܢ ܗܘܐ ܓܒܝܪܬܗ. ܗܘ ܓܘܪܐ ܩܡ ܗܘܝ ܠܝ ܒܪܘܢܐ، ܐܢܐ ܒܪܘܢܝ ܟܠ ܡܢܕܝ ܝܠܗ ܓܘ ܚܝܘܬܝ، ܝܬܝ ܗܘ ܡܢܕܝ ܩܕܡܝܐ. ܒܥܝ ܠܝ ܝܗܒܢ ܠܗ ܚܩܘܬܗ، ܐܝܓܗ ܕܝܠܗ ܙܥܘܪܐ، ܒܥܝ ܠܝ ܝܗܒܢ ܠܗ ܚܩܘܬܗ ܩܕ ܗܕܝܐ ܫܟܝܪܐ ܫܡܐ ܕܐܠܗܐ ܐܢܐ ܒܪܘܢܝ ܬܘܓܒܪܝ، ܓܘܪܐ ܝܠܗ، ܘܗܠܐ ܙܡܪܬܢ، ܐܘܦ ܐܝܓܗ ܬܓܒܪܢ ܗܘܐ ܐܚܟܝ ܠܐ ܪܒܐ. ܣܒܒ ܘܓܒܘܬܐ ܕܐܠܢ ܩܕ ܡܚܙܝܚ ܐܢܐ ܐܢܫ̈ܐ ܕܡܚܒܝ ܩܐ ܦܬܢ ܘܐܝܬ ܠܗܘܢ ܚܩܘܬܐ ܩܕ ܒܩܪܝ ܐܝܟܐ ܝܠܗ ܦܬܢ، ܝܢ ܩܡܘ ܛܠܩ ܠܗ ܩܐ ܡܬܚܐ ܕ10، 15 ܫܢ̈ܐ ܡܢ ܒܬܪ ܕܐܗܐ ܕܘܟܬܐ ܡܨܚ ܐܡܪܚ ܪܡܢܬܐ ܥܠ ܗܝܟ ܡܢܕܝ، ܘܐܢܫ̈ܐ ܒܣܦܪܐ ܗܡܫܐ ܠܙܡܪ̈ܝܬܟܝ ܒܥܝ ܚܙܝ ܗܘܘ ܠܟܝ ܐܝܢܐ ܦܬܢ ܠܝܬ ܗܘܐ. So ܐܕܝܐ ܝܥܢܝ ܡܢ ܒܬܪ ܒܪܘܢܟܝ ܣܒܒ ܐܝܟ ܝܡܐ ܪܚܩܢܟܝ. ܠܐ ܡܢ ܒܬܪ ܒܪܘܢܝ. ܝܥܢܝ ܒܪܘܢܝ ܠܐ ܝܠܗ ܣܒܒ. ܠܐ ܝܠܗ ܣܒܒ. ܠܐ. ܐܕܝܐ ܐܬ ܐܡܪܚ ܠܐ ܒܥܝܢ، no، ܐܚܪ ܐܢܐ ܠܐ ܒܥܝܢ ܥܒܕܢ ܝܠ̈ܐ ܙܥܘܪ̈ܐ ܣܒܒ. ܒܢܘܢ̈ܐ ܠܐ ܝܢܐ ܣܒܒ. ܐܚܢܢ ܡܝܚ ܠܕܐܗܐ ܕܘܢܝܐ، ܓܪܓ ܬܓܒܪܚ ܠܗܘܢ. ܘܘܓܒܘܬܐ ܕܐܠܗ ܒܚܫܒܐ ܘܓܒܘܬܐ ܝܠܗ ܐܢܐ ܝܡܢ. ܘܐܢܐ ܗܘܝܬܢ ܝܡܐ ܘܗܘܝܬܢ ܒܒܐ ܩܐ ܒܪܘܢܝ. ܒܥܐ ܠܝ ܬܓܒܪܢ، ܒܥܐ ܠܝ ܠܐ ܩܨܪܢ ܡܢܗ. ܐܝܟ ܕܝܢ ܡܪܘܟ ܐܢܐ ܗܪ ܙܡܪܢ ܗܘܐ. ܐܚܟܝ ܗܐ ܕܘܙ CDs، tapes، ܙܡܪ̈ܝܬܐ ܚܕܬܐ ܠܐ ܝܘܢ ܪܒܐ ܦܘܠܛܬܐ. ܐܝܟ ܕܐܡܪܬ ܟܠ ܟܡܐ ܦܘܠܛܬܐ ܚܕ single، ܬܪܝ ܡܢ ܙܡܪ̈ܐ ܐܚܪ̈ܢܐ. ܐܚܟܝ ܐܢܐ ܒܚܫܒܢ ܘܓܒܘܬܝ ܝܗܘܐ ܓܪܓ ܝܗܒܢ ܥܕܢܝ ܘܙܘܙܝ ܘܡܨܝܬܝ ܩܐ ܡܩܡܬܐ ܕܒܪܘܢܝ. ܗܘ ܡܢܕܝ ܠܐ ܝܠܗ ܚܕ ܡܢܕܝ ܚܠܛܐ. ܒܣ ܠܐ، ܗܠܒܬ ܐܢܐ ܚܕܝܬܢ ܪܒܐ. ܚܕ ܒܘܩܪܐ ܐܚܪܢܐ ܐܢ ܡܨܢ ܒܩܪܢ. ܓܘܪܟ ܐܡܪܚ ܠܐ ܝܗܘܐ ܡܢܬܝܢܐ، ܠܐ ܝܗܘܐ ܡܢܬܝܢܐ ܩܕ ܣܒܒ ܙܡܪܬܐ ܐܝܬ ܗܘܐ؟ ܠܐ، ܠܐ، ܠܝܬ ܗܘܐ ܠܗ علاقة. ܠܐ ܝܗܘܐ ܡܢܬܝܢܐ ܒܡܢܕܝܢ̈ܐ ܐܚܪ̈ܢܐ. ܟܡܐ ܝܠܗ ܙܚܡܬ ܩܕ ܙܡܪܬܐ ܓܘܪܐ؟ ܣܒܒ ܐܕܝܘܡ ܝܘܡܐ ܒܚܙܝܐ ܝܘܚ ܙܡܪ̈ܝܬܐ ܣܡܐ ܙܘܕܐ ܡܚܒܝ ܦܝܫܝ free، ܣܒܒ ܗܝܟ ܐܘܪܙܐ ܠܐ ܩܒܠ ܩܕ ܒܟܬܗ ܟܠܦܬ ܕܝܗ ܒܬ ܗܘܝܐ ܙܡܪܬܐ، ܦܠܛܐ ܠܒܝܡܐ، ܐܝܬ ܠܗ ܒܥܝܢܐ. ܠܐ، ܠܐ ܝܘܢ ܒܚܫܒܐ. ܟܐܪ ܐܗܐ ܡܢܕܝ ܐܠܗ. ܠܐ، ܠܐ ܝܘܢ ܒܚܫܒܐ ܐܗܐ ܡܢܕܝ ܐܝܬܢ ܓܘ ܡܠܬܢ. ܒܚܫܒܢ ܐܝܬܢ. ܐܢܐ ܩܐ ܓܢܝ ܠܐ ܚܙܢ ܐܝܐ. ܣܒܒ ܠܐ ܝܠܗ ܓܠܛܐ ܚܕܢܐ ܓܒܪ ܙܡܪܬܐ. ܙܡܪܬܐ ܝܠܗ ܡܐܟ ܕܚܕܢܐ ܕܦܠܚܐ ܓܘ ܒܢܟܐ، ܚܕ ܦܠܚܐ nurse، ܫܘܠܐ ܝܠܗ. ܝܥܢܝ ܝܠܗ ܚܠܬ، ܝܥܢܝ ܚܕ ܡܢܕܝ ܣܘܕܢܐ ܝܠܗ. ܫܘܠܐ ܝܠܗ، ܐܚܟܝ ܐܗܐ ܫܘܠܐ ܒܥܝܐ ܠܗ ܚܠܬ، ܗܠܒܬ. ܠܐ ܝܠܗ ܚܕ ܡܢܕܝ ܓܠܛܐ. ܟܡܐ ܕܝܠܗ ܙܡܪܬܐ ܕܒܩܬܗ ܩܕܪܗ، ܘܕܒܩܬܐ ܩܕܪ ܕܒܥܝܢܗ ܘܐܢܫܗ، ܗܝܟ ܓܠܛܐ ܠܐ ܝܠܗ. ܐܚܟܝ ܐܗܐ ܠܐ ܝܠܗ ܣܒܒ، ܠܐ ܝܘܢ ܒܚܫܒܐ. ܠܐ ܡܘܬܝ ܠܟܝ ܓܘ ܚܝܘܬܟܝ، ܠܐ ܓܘ ܒܝܬܐ ܒܠܟܐ ܓܠܛܐ ܝܗܘܐ. ܓܘܒܝ ܠܝ ܓܠܛܐ. ܓܘ ܒܝܬܐ، ܝܐ. ܐܘܟܝ. ܚܝܘܬܟܝ ܐܕܝܘܡ ܝܘܡܐ ܕܐܟܝ ܝܠܗ؟ ܪܒܐ ܣܘܕܢܬܐ. ܪܒܐ ܨܦܝܝ. ܕܐܟܝ ܝܠܗ ܣܘܕܢܬܐ، ܝܥܢܝ، ܡܢ ܡܘܕܝ ܓܒܐ؟ ܝܥܢܝ، ܫܟܝܪܐ ܫܡܐ ܕܐܠܗܐ، ܕܘܢ ܩܕܡܝܬܘܟ، I'm okay. ܫܟܝܪܐ ܫܡܐ ܕܐܠܗܐ ܗܠ ܐܕܝܐ، ܐܠܗܐ ܢܛܪ ܒܪܘܢܝ، ܕܘܢ ܡܩܡܬܗ، ܓܪܘܣܬܗ، ܦܪܩ ܠܗ ܗܕܝܐ مدرسة، high school. ܘܗܠܐ ܒܙܡܪܢ، ܘܦܠܚܢ، ܘܚܝܘܬܝ ܪܒܐ ܝܠܗ ܨܦܝܝ. ܝܥܢܝ، ܕܐܟܝ ܓܪܓ ܗܘܝܐ ܒܨܦܝܝ. ܒܚܝܠܐ ܕܐܠܗܐ ܗܡܫܐ ܒܐܗܘܠܬܐ ܡܢܬܝܢ̈ܐ ܒܬ ܗܘܝܐ. ܒܣܝܡܐ. ܦܬܢ، ܡܘܪܝ، ܒܬ ܡܘܪܝ. ܡܐ ܐܡܪܢܘܟ؟ ܗܕܝܐ ܕܝܠܝ. ܗܕܝܐ ܒܝܬܢ ܒܐܡܪܢ ܩܐܠܘܟ ܘܩܐ ܦܪܓܢܢ. ܐܡܪܚ ܒܒܝ، ܒܒܝ، ܐܝܡܢ ܐܬܝ ܠܛܠܒܝ، ܝܗܘܐ ܚܕܐ ܙܡܪܬܐ ܡܠܝܬܐ ܗܘܐ ܒجرأة، ܨܠܐ ܒܢܩܒܐ، ܒܣܝܩܐ ܠܒܝܡܐ ܝܢ ܡܨܘܝܐ ܝܠܗ ܚܕ tape ܘܒܩܘܪܐ ܝܠܗ ܩܕ ܒܒܝ، ܗܝܟ ܚܕ ܠܐ ܝܠܗ ܒܐܬܝܐ ܩܐ ܛܠܒܝ ܝܢ ܕܘܬ ܡܪܘܩܐ ܡܢܝ، ܬܚܪܘܢܝܐ ܒܘܬ ܕܐܗܐ ܙܡܪܬܐ ܡܘܕܝ ܝܗܘܐ؟ ܘܚܪܬܐ ܒܫܡܥܚ ܠܗ ܡܢܟܝ. ܒܠܐ، ܐܗܐ ܙܡܪܬܐ ܒܚܫܒܢ ܓܘ ܕܗܘ tape ܩܕܡܝܐ ܝܗܘܐ. ܙܡܪܢ ܡܘܚܒܐ ܡܝܟܐܝܠ ܢܢܘ ܡܢ ܐܘܣܬܪܠܝܐ، ܐܬܝܐ ܗܘܐ ܣܘܝܕܢ. ܘܗܘ ܝܗܘܐ ܡܘܠܚܡܐ ܗܝ ܙܡܪܬܐ ܩܐ ܓܢܗ. ܗܝܓܗ ܫܡܝܥܐ ܠܝ ܡܘܚܒܐ ܗܘܐ ܠܝ. ܣܒܒ ܐܘܦ ܐܢܐ ܠܐ ܐܡܪܚ ܠܐ ܒܢ ܥܒܕܢ ܟܠ ܥܕܢܐ ܓܢܝ repeat، ܐܕܐ ܣܘܪܬ ܐܢ ܗܝ ܚܒܪܐ ܕܒܒܝ ܪܒܐ ܐܬܝ ܠܙܘܕܝ ܡܢܗ. ܘܐܢܐ ܪܒܐ ܒܥܝܢ ܗܘܐ ܠܒܒܝ. ܐܘܦ ܝܡܝ. ܐܝܢܐ ܒܒܝ ܝܗܘܐ ܚܕ ܡܢܕܝ ܐܚܪܢܐ ܓܘ ܚܝܘܬܝ. ܗܝܓܗ ܠܐ ܝܗܘܐ ܒܒܝ، ܐܢܐ ܐܬܝ ܠܙܘܕܝ. ܠܐ ܝܘܢ ܬܘܚܡܢܬܐ ܩܕ ܒܛܠܒܐ ܝܠܗ ܝܢ ܒܬ ܓܘܪܐ ܝܠܗ، ܐܢܐ ܐܚܟܝ ܚܒܪܐ ܕܒܒܐ ܡܘܚܒܬܘܢ ܗܘܐ ܓܘܗ. ܡܢ ܗܕܟܐ ܙܐ ܩܡ ܙܡܪܢ. ܫܩܝܠܐ ܠܝ، ܩܡ ܝܗܒܠܗ ܠܝ. ܐܢܐ ܚܡ ܒܝܗ ܪܒܐ، ܘܟܠ ܥܕܢܐ ܐܝܡܢ ܫܡܥܢܗ، ܝܥܢܝ، ܪܒܐ ܚܡ ܒܝܗ. ܐܚܟܝ ܒܥܝܢ ܡܕܥܢܘܟ. ܗܕܝܐ ܟܕ ܙܡܪܢܗ، ܗܘ part ܕܝܐܡܪܢ ܕܘܠܝ ܓܪܘܣ ܠܝ ܒܫܢ̈ܐ ܘܝܠ̈ܐ ܠܐ ܝܢܐ ܡܚܘܒܝ، ܗܕܝܐ ܠܐ ܝܐܡܪܢ ܗܕܟܐ. ܝܐܡܪܢ ܕܘܠܝ ܓܪܘܣ ܠܝ ܒܫܢ̈ܐ ܘܝܠ̈ܐ ܟܠܗ ܡܩܘܒܝ. ܨܦܝܝ ܒܠܐ. ܐܝܢܐ ܣܙܓܘܪܐ ܡܢܗ، ܗܐ. ܦܬܢ ܐܕܝܘܡ ܝܘܡܐ، ܡܢܝ ܡܨܝܐ ܫܩܠܐ، ܝܢ ܡܢܝ ܫܩܠ ܠܗ ܫܘܦܐ ܕܦܬܢ ܓܘ ܙܡܪܐ؟ ܠܐ ܒܙܝܪܐ ܘܠܐ، ܗܝܟ ܚܕ ܠܐ ܫܩܠ ܠܗ ܫܘܦܐ ܕܦܬܢ، ܘܗܝܟ ܚܕ ܠܐ ܫܩܠ ܠܗ ܫܘܦܐ ܕܠܝܢܕܐ، ܘܗܝܟ ܚܕ ܠܐ ܫܩܠ ܠܗ ܫܘܦܐ ܕܓܘܠܝܢܐ، ܘܗܝܟ ܚܕ ܠܐ ܡܨܐ ܫܩܠ ܫܘܦܐ ܕܚܕ ܕܗܘ ܐܚܪܢܐ. ܡܨܝ ܦܠܛܝ ܗܡܫܐ ܩܠܘ̈ܬܐ ܒܣܝܡ̈ܐ، ܩܠܐ ܦܚܠܬܐ، ܒܣܝܡ̈ܐ ܘܣܘܕܢ̈ܐ. ܐܚܟܝ ܟܠ ܚܕ ܝܠܗ ܓܢܗ، ܗܝܟ ܚܕ ܠܐ ܡܨܐ ܫܩܠ ܫܘܦܐ ܕܚܕ ܕܗܘ ܐܚܪܢܐ. ܐܢܐ ܝܘܢ ܐܢܐ، ܐܘܐ ܝܠܗ ܐܘܢ، ܗܘ ܐܚܪܢܐ ܝܠܗ ܗܘ ܐܚܪܢܐ. ܟܠ ܚܕ ܐܝܬ ܠܗ ܩܠܐ ܕܓܢܗ، ܛܥܡܐ ܕܓܢܗ. ܗܝܟ ܚܕ ܠܐ ܡܨܐ ܫܩܠ. ܐܝܢܐ ܐܕܝܘܡ ܝܘܡܐ، ܐܝܡܢ ܗܡܙܘܡܚ ܒܘܬ ܙܡܪ̈ܝܬܐ، ܗܡܫܐ ܡܕܟܘܪܐ ܝܢܐ ܠܝܢܕܐ ܓܘܪܓ، ܓܘܠܝܢܐ ܓܢܕܘ، ܗܪ ܐܢܐ ܬܪܝ ܐܚܟܝ، ܝܥܢܝ، ܒܪܓܫܚ ܩܕ ܦܬܢ ܚܕܟܐ ܪܚܩܢܐ. ܝܥܢܝ ܪܚܩܢܐ إنه ܫܡܗ ܠܐ ܝܠܗ ܗܠܐ ܫܡܐ ܚܝܠܢܐ ܡܐܟ ܝܗܘܐ ܡܐܟ ܩܕܡܬܐ. So ܐܢܐ ܡܢܝ ܒܘܩܪܐ ܓܢܘܟ ܩܡ ܒܩܪܬ ܠܝ ܐܗܐ ܒܘܩܪܐ، ܐܢܐ ܩܡ ܡܕܥܢܘܟ ܣܒܒ ܪܚܩܢܝ، ܐܢܝ ܠܝܬ ܠܗܘܢ ܗܝ ܚܝܘܬܐ ܕܐܢܐ ܐܝܬ ܗܘܐ ܠܝ، ܐܢܝ ܠܝܬ ܠܗܘܢ ܝܠ̈ܐ، ܐܢܐ ܐܝܬ ܠܝ ܒܪܘܢܐ. ܣܙܓܘܪܢ. ܣܙܓܘܪܢ. ܐܝܢܐ ܐܕܝܐ ܬܚܡܢܝܬܟܝ ܡܘܕܝ ܝܢܐ ܩܕ ܡܨܝܬ ܡܕܥܪܬ ܥܠ ܫܘܦܐ ܕܦܬܢ؟ ܬܚܡܢܝܬܝ ܝܠܗ ܗܕܝܐ ܐܢܐ ܡܐܟ ܕܐܢ ܙܡܪ̈ܝܬܝ ܟܠܗ، ܩܕ ܩܕܡܬܐ ܥܒܕܢ ܗܘܐ ܠܗ ܐܘܦ ܐܢܐ، ܕܡܨܝܢ ܐܙܠܢ ܚܕ ܐܬܪܐ، ܦܝܫܢ ܚܕ ܝܪܚܐ ܝܢ ܬܠܬܐ ܫܒ̈ܬܐ، ܘܬܠܬܐ ܫܒ̈ܬܐ ܠܕܗܘ ܐܬܪܐ ܐܚܪܢܐ، ܬܠܬܐ ܫܒ̈ܬܐ، ܐܝܓܗ ܕܠܝܬ ܠܘܟ ܝܠ̈ܐ ܙܥܘܪ̈ܐ، ܠܝܬ ܠܘܟ ܫܘܠܐ، ܡܨܝ. ܐܢܐ ܗܕܝܐ ܫܟܪܐ ܫܡ ܕܐܠܗܐ ܒܪܘܢܝ ܩܡ ܓܪܘܣܢ، ܡܨܐ ܗܕܝܐ ܬܓܒܪ ܓܢܗ، ܗܕܝܐ ܡܨܝܢ ܦܠܛܢ ܙܡܪ̈ܝܬܐ ܚܕܬܐ، ܐܢ ܩܡ، ܝܥܢܝ ܡܢ ܩܡ ܬܪܥܐ ܩܡ ܩܪܝ ܠܝ، ܣܒܒ ܩܪܝ ܗܘܐ ܠܝ ܪܒܐ، ܗܡܫܐ ܠܐ ܡܨܝܢ ܗܘܐ، ܐܡܪܢ ܗܘܐ ܠܐ، ܠܐ ܡܨܝܢ، ܠܐ ܡܨܝܢ. ܣܒܒ ܠܐ ܒܥܝܢ ܗܘܐ ܫܒܩܢ ܗܘܐ ܠܒܪܘܢܝ، ܐܙܠܢ ܚܕ ܝܪܚܐ ܠܕܐܘܐ ܐܬܪܐ، ܚܕ ܝܪܚܐ ܠܕܐܘܐ. ܐܝܢܐ ܗܕܝܐ ܡܨܝܢ. ܐܢܐ ܗܪ ܗܝ ܦܬܢ ܝܘܢ، ܗܪ ܠܐ ܙܡܪܢ، ܝܥܢܝ ܠܐ ܐܚܟܝ ܠܐܟܐ ܓܘ ܫܝܟܓܘ، ܝܥܢܝ ܦܠܛܢ ܓܘ ܐܡܪܝܟܐ، ܝܙܢ ܟܢܕܐ، ܝܙܢ ܕܘܟܢ̈ܐ ܐܢܝ ܕܝܢܐ ܩܘܪܒܐ، ܘܗܠܐ ܙܡܪܢ، ܘܗܠܐ ܗܝ ܡܨܝܬܐ ܐܝܬ ܠܝ. ܘܠܐ ܝܘܢ ܐܢܐ ܐܡܪܐ، ܟܠܢ، ܝܥܢܝ ܒܥܝܢܝ ܘܐܢ ܐܢܫ̈ܐ ܫܡܥܝ ܠܝ ܝܕܥܝ. ܐܚܟܝ ܓܪܓ ܕܥܪܢ ܥܒܕܢ ܙܡܪ̈ܝܬܐ ܚܕܬܐ، ܘܟܐ ܦܠܚܢ ܐܠܗ، ܘܡܨܝܢ ܗܝ ܥܕܢܐ ܫܪܝܢ ܦܠܛܢ، ܣܒܒ ܐܢܐ ܘܓܒܘܬܝ ܩܐ ܒܪܘܢܝ ܥܒܝܕܐ ܠܝ، ܗܕܝܐ ܡܨܝܢ. ܦܬܢ، ܐܢܬ ܙܡܪܬ ܡܢ ܩܕܡ 20 ܫܢ̈ܐ، maybe ܚܕܟܐ ܒܘܫ ܙܘܕܐ، ܘܐܕܝܘܡ ܝܘܡܐ ܗܠܐ ܒܙܡܪܐ ܝܘܬ. ܦܘܪܫܘܢܝܐ ܡܘ ܚܫܒܬ؟ ܐܝܬ ܦܘܪܫܘܢܝܐ ܝܢ ܐܝܬ ܚܕ ܫܘܚܠܦܐ ܗܘܝܐ ܝܠܗ ܒܙܡܪܐ ܐܬܘܪܝܐ ܡܢ ܩܕܡ 20 ܫܢ̈ܐ ܗܠ ܐܕܝܘܡ ܝܘܡܐ، ܡܘܢܬܝܚ ܠܐ، ܕܝܪܚ ܠܒܬܪܐ، ܗܘܝܚ ܒܘܫ ܨܦܝܝ، ܚܝܠܟܝ ܡܘܕܝ ܝܠܗ؟ ܣܒܒ ܐܢܬ ܓܘ ܕܐܗܐ ܚܩܠܐ، ܝܥܢܝ ܐܝܡܢ ܒܩܪܢ ܠܚܝܠܟܝ، ܝܕܥܢ ܒܬ ܝܗܒܬ ܠܝ ܚܕ ܓܘܘܒ ܡܨܢ ܐܡܪܚ support ܥܒܕܚ ܩܐ ܬܚܡܢܬܝ، ܝܢ ܩܐ ܒܘܩܪܐ ܕܝܝ، ܣܒܒ ܐܝܬܠܟܝ ܢܣܝܢܐ ܒܕܐܗܐ ܚܩܠܐ، ܐܝܬܠܟܝ خبرة، ܐܝܬܠܟܝ تجارب. So ܐܕܝܘܡ ܝܘܡܐ ܐܢ ܐܡܪܢܟܝ ܡܢ ܫܢܬܐ ܕ1980 ܗܠ 2009، ܙܡܪܢ ܐܬܘܪܝܐ ܕܐܟܝ ܚܙܝܬ ܠܗ ܝܢ ܓܫܩܬܐ ܕܦܬܢ ܥܠ ܙܡܪܢ ܐܬܘܪܝܐ ܐܕܝܘܡ ܝܘܡܐ ܕܐܟܝ ܒܬ ܗܘܝܐ؟ ܠܐ ܒܥܝܢ ܐܡܪܢܘܟ ܕܝܪܐ ܠܒܬܪܐ، ܐܚܟܝ ܟܠܝܐ ܝܠܗ ܓܘ 1990. 1990، okay. ܣܒܒ 1980 ܗܠ 1990 ܫܘܪܐ ܠܗ، ܝܥܢܝ ܫܘܪܐ ܠܢ، ܘܚܕ ܡܢܝܗܝ ܝܢ ܗܘܐ ܐܢܐ، ܥܒܕܐ ܡܢܕܝܢ̈ܐ ܚܕܬ̈ܐ ܩܐ music ܕܣܘܪܬ. ܐܚܟܝ ܡܢ ܕܗܝ ܓܗܐ ܗܠ ܐܕܝܐ ܗܪ ܗܘ ܡܢܕܝ ܝܠܗ. ܩܡܘ ܝܥܢܝ ܡܘܕܝ ܒܚܫܒܐ؟ ܠܝܬ ܬܚܡܢܝܬ̈ܐ ܚܕܬ̈ܐ؟ ܠܝܬ ܬܚܡܢܝܬ̈ܐ ܚܕܬ̈ܐ. ܠܝܬܢ، ܐܝܬܠܢ ܗܠܒܬ ܪܒܐ ܥܒܕܢ̈ܐ ܕܗܘܙܐ ܘܟܬܒ̈ܐ ܕܚܒܪ̈ܢܐ، ܐܚܟܝ ܗܪ ܟܠܝܚ ܬܡܐ. ܟܠܝܚ. ܫܢܬܐ ܕ1990؟ ܗܐ. ܗܪ ܐܢ ܚܒܪ̈ܢܐ ܝܢܐ، ܗܪ ܐܢ music ܝܠܗ. ܘܐܢܐ، ܝܥܢܝ، ܪܒܐ ܓܗ̈ܐ ܬܚܡܢܢ ܗܘܐ، ܩܡܘܕܝ ܐܚܢܢ ܚܒܪ̈ܢܢ ܝܢܐ ܪܒܐ ܚܕܟܐ. ܝܥܢܝ ܩܡܘܕܝ، ܝܥܢܝ limited، ܒܝܕܥܝܐ ܕܐܟܝ. ܫܩܠܬܢ ܗܘܐ ܚܕ نظرة غلطة. ܐܝܢܐ ܐܝܟ ܕܬܘܕܝ ܫܡܥ ܠܝ ܡܢ ܕܐܢܝ ܕܝܕܥܝ ܠܫܢܐ ܕܩܪܝ ܘܟܬܒܝ ܕܝܕܥܝ ܠܫܢܢ، ܒܐܡܪܐ ܠܫܢܢ ܝܠܗ ܝܡܐ. ܝܥܢܝ ܡܨܝ ܪܒܐ ܟܬܒܝ ܚܒܪ̈ܢܐ ܒܘܫ ܨܦܝܝ ܘܒܘܫ ܪܒܐ. ܘܒܚܫܒܢ ܐܝܬܠܢ ܪܒܐ ܐܒܘ ܗܘܙܐ ܡܨܝܢ̈ܐ، ܐܚܟܝ ܠܐ ܝܘܢ ܒܝܕܥܝܐ ܡܘܕܝ ܝܠܗ ܩܨܬ ܟܠܝ ܚܪ ܬܡܐ. ܡܘ ܚܫܒܬ ܡܘ ܡܨܚ ܥܒܕܚ؟ ܘܙܡܪ̈ܐ ܐܘܦ ܓܪܓ ܐܘܦ، ܝܥܢܝ، ܗܝܪܝ ܒܕܐܢܝ. ܗܝܪ ܗܠܒܬ، ܐܝܟ ܕܝܠܗ ܒܫܡܥܐ ܚܕ ܡܢܕܝ ܩܕ ܥܒܝܕܘ ܠܗ ܩܕܡܬܐ، ܟܐ ܟܠܐ ܥܒܕ ܠܗ ܐܕܝܐ. ܐܝܢܐ ܠܐ ܝܘܢ ܒܝܕܥܝܐ ܝܠܗ ܐܚܟܝ ܩܕ ܐܢܐ ܟܠ ܫܢܬܐ ܥܒܕܢ ܬܝ cassette ܝܢ CD، ܟܠ ܫܢܬܐ ܠܐ ܝܠܗ ܠܙܡ ܥܒܕܢ. ܐܕܝܐ ܪܒܐ ܕܙܡܪ̈ܐ ܝܢ ܙܡܪ̈ܝܬܐ ܚܕܬ̈ܐ ܦܠܛܐ ܝܢܐ، ܒܓܘܓܐ ܝܢܐ ܠܐܘܪܚܐ ܕ، ܡܨܚ ܐܡܪܚ، ܒܓܘܓܐ ܝܢܐ ܠܐܘܪܚܐ ܕܠܝܢܕܐ، ܒܓܘܓܐ ܝܢܐ ܠܐܘܪܚܐ ܕܦܬܢ، ܒܓܘܓܐ ܝܢܐ ܠܐܘܪܚܐ ܕܓܢܢ. So ܐܗܐ ܡܢܕܝ ܝܠܗ ܒܚܫܒܢ ܚܕ ܡܢܕܝ ܚܠܛܐ، ܣܒܒ ܠܐ ܝܢܐ ܡܨܝܐ ܩܕ ܦܪܫܝ ܚܕ style ܩܐ ܓܢܝܗܝ. ܒܫܩܠܐ ܝܢܐ credit ܥܠ ܙܡܪ̈ܝܬܐ ܐܚܪ̈ܢܐ، ܝܢ ܥܠ ܐܘܪܚܐ ܕܙܡܪ̈ܐ ܐܚܪ̈ܢܐ. ܟܡܐ ܐܗܐ ܡܢܕܝ ܥܒܕܐ ܝܠܗ ܟܪܐ ܠܙܡܪ̈ܢ ܐܕܝܘܡ ܝܘܡܐ؟ ܪܒܐ. ܣܒܒ ܐܢܐ ܩܐ ܟܠ ܙܡܪܐ ܕܐܝܬܠܢ ܦܠܛܝ ܠܝ ܬܠܬܐ ܐܪܒܥܐ ܩܠܕܝ، ܘܐܢܝ ܕܘ ܐܝܬܠܗܘܢ ܡܨܝܬܐ ܕܙܡܪܝ، ܘܩܠܕܝ ܚܕ ܐܚܪܢܐ، ܐܝܡܢ ܒܬ ܗܘܝ ܠܢ ܡܢܕܝ ܚܕܬܐ، ܐܝܡܢ ܒܬ ܗܘܝ ܠܢ ܙܡܪ̈ܝܬܐ ܚܕܬ̈ܐ، ܐܝܡܢ ܒܬ ܗܘܝ ܠܢ ܙܡܪ̈ܐ ܚܕܬ̈ܐ. ܐܘ ܕܒܥܐ ܩܠܕ ܦܬܢ، ܦܬܢ ܝܠܗ موجودة. ܦܬܢ ܝܠܗ ܬܡܐ. ܩܡܘ ܒܐܙܠܢ ܚܙܢ ܚܕ ܐܢܐ ܕܝܠܗ copy ܥܒܕܐ ܩܐ ܦܬܢ، ܝܢ ܥܒܕܐ copy ܩܐ ܠܝܢܕܐ، ܠܝܢܕܐ ܝܠܗ ܬܡܐ. ܓܪܓ ܡܫܟܚܝ ܐܘܪܚܐ ܕܓܢܝܗܝ، ܐܝܟ ܕܠܝܢܕܐ ܟܫܝܚܬܐ ܝܠܗ ܠܓܢܗ ܘܐܝܬ style ܕܓܢܗ، ܐܝܟ ܕܐܢܐ ܟܫܝܚܬܢ ܗܘܐ ܠܓܢܝ ܘܐܝܬ style ܕܓܢܝ ܘܟܠ ܙܡܪ̈ܐ، ܓܪܓ ܐܘܦ ܐܢܝ. ܣܒܒ ܐܢ ܕܝܢܐ ܒܙܡܪܐ ܩܠܘܕܐ ܝܢܐ ܡܥܢܝܐ ܐܝܬ ܠܗܘܢ ܡܨܝܬܐ. So ܓܪܓ ܓܪܒܝ ܡܫܟܚܝ ܠܗܘܢ ܚܕ ܐܘܪܚܐ. ܐܢܐ ܗܡܫܐ ܟܕ ܚܙܢ ܐܢܝ ܚܕܬ̈ܐ ܙܡܪ̈ܐ، ܗܡܫܐ ܐܡܪܢ ܠܗܘܢ ܒܣܡܐ ܓܢܘܟܘܢ، ܐܢ ܕܝܢܐ ܣܘܕܢ̈ܐ، ܗܠܒܬ ܠܐ ܒܡܫܦܪܬܐ. ܐܚܟܝ please ܪܚܩܢ ܡܢ style ܕܐܘܐ ܙܡܪܐ، ܪܚܩܢ ܡܢ ܕܐܝܐ ܙܡܪܐ. ܝܥܢܝ. ܗܡܫܐ. ܣܒܒ ܚܕ ܒܘܩܪܐ ܗܡܫܐ ܒܩܪܚ ܠܗ ܩܐ ܟܠ ܚܕ ܒܐܬܝܐ ܝܠܗ ܠܐܟܐ ܓܘ ܚܘܪܙܐ ܕܟܪܝܬܐ ܘܚܠܝܬܐ، ܐܡܪܚ، ܡܨܚ ܐܡܪܚ ܦܬܢ ܐܝܬܠܟܝ جرأة ܩܕ ܐܢ ܫܡܥܬ ܚܕ ܙܡܪܬܐ ܠܐ ܝܠܗ ܣܘܕܢܬܐ ܝܢ ܙܡܪܬܐ ܚܠܛܐ ܝܢ ܚܕ ܙܡܪܬܐ ܩܘܪܒܐ ܠstyle ܕܚܕ، ܐܝܬܠܟܝ ܐܗܐ جرأة ܩܕ ܫܩܠܬ تليفون ܐܡܪܬ ܐܕܝܠ ܐܗܐ ܙܡܪܬܐ ܠܐ ܝܗܘܐ ܣܘܕܢܬܐ، ܝܢ ܢܝܢܘܣ ܐܗܐ ܙܡܪܬܐ ܠܐ ܝܗܘܐ ܣܘܕܢܬܐ. ܐܝܬܠܟܝ ܐܗܐ جرأة ܡܨܝܬ ܥܒܕܬ ܐܗܐ ܫܘܠܐ ܝܢ ܠܐ؟ ܣܒܒ ܐܢܬ ܒܬ ܐܬܚ ܝܥܢܝ ܫܘܠܐ ܩܐ ܙܡܪ̈ܐ ܐܚܪ̈ܢܐ؟ ܗܐ. ܗܠܒܬ ܣܒܒ ܐܢ ܝܕܥܢ، ܢܐ، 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 ܐܢܐ ܠܐ ܝܘܢ ܗܘܝܐ. ܐܢ ܝܕܥܢ تليفون ܗܐ ܒܐܡܪܢ، ܐܢ ܝܥܢܝ ܩܡ ܚܙܐ، ܝܢ ܩܡ ܚܙܐ، ܗܐ. ܣܒܒ ܡܓܕ ܗܝܪܢܬܐ ܝܠܗ. ܡܢ ܡܓܕ. ܣܒܒ ܥܒܕܬ ܗܝܘܪܐ ܩܐ ܕܝܗ. نصيحة ܩܐ ܟܠ ܚܕ ܒܙܡܪܐ ܝܠܗ ܕܝܗ ܚܕܬܐ ܡܘ ܐܡܪܬ؟ ܚܕ نصيحة ܡܢ ܦܬܢ. ܟܠ ܙܡܪ، ܐܢ ܕܝܢܐ ܒܙܡܪܐ، ܝܥܢܝ ܡܥܢܝܘܗ ܐܝܬܠܗܘܢ ܗܘ ܡܨܝܬܐ ܘܐܝܬܠܗܘܢ ܗܘ ܩܠܐ. So ܡܘ ܝܠܗ ܦܝܫܐ؟ ܦܝܫܐ ܝܠܗ ܐܚܟܝ ܡܫܟܚܝ ܠܗܘܢ ܚܕ ܐܘܪܚܐ ܕܓܢܝܗܝ، ܩܕ ܐܚܢܢ ܣܢܝܩܚ ܡܢܕܝܢ̈ܐ ܚܕܬ̈ܐ ܓܘ music ܕܝܢ. ܠܐ ܗܘܝܐ ܗܪ ܩܠܕܝ ܣܪܓܘܢ. ܠܐ ܗܘܝܐ ܗܪ ܩܠܕܝ ܠܝܢܕܐ، ܩܠܕܝ ܐܢܐ. ܐܢܝ ܟܠܝܗܝ ܝܢܐ ܬܡܐ. So ܠܐ ܝܘܚ ܣܢܝܩܐ ܩܐ ܟܠ. ܠܐ ܝܘܚ ܣܢܝܩܐ. ܐܚܢܢ ܒܥܝܚ ܡܢܕܝ ܚܕܬܐ ܦܠܛ. ܩܠܘ̈ܬܐ ܚܕܬ̈ܐ ܦܠܛܝ ܕܘܙ، ܐܚܟܝ ܐܘܦ music ܚܕܬܐ ܓܪܓ ܦܠܛܐ ܡܢܗ ܡܢܗ. ܠܐ ܗܪ ܩܠܐ ܚܕܬܐ ܦܠܛܝ ܘܙܡܪܝ ܐܝܟ ܡܢܕܝܢ̈ܐ ܕܝܢܐ ܙܡܪ̈ܐ ܐܚܪ̈ܢܐ ܙܡܝܪ̈ܐ. ܝܥܢܝ ܠܐ ܝܢܐ ܥܒܕܐ ܚܕ، ܠܐ ܝܢܐ ܗܝܘܪܐ music ܕܣܘܪܝܐ ܕܝܢ. ܣܒܒ ܒܬ ܗܕܟ ܟܠܝܚ 15 ܫܢ̈ܐ ܒܙܘܕܐ ܒܚܫܒܢ، ܠܐ؟ ܒܚܫܒܢ ܣܒܒ ܐܢ ܙܡܪ̈ܢ ܕܩܕܡܬܐ ܟܠ ܚܕ ܡܘܫܟܚ ܠܗ ܩܐ style ܩܐ ܓܢܗ. ܘܟܠ ܕܝܠܗ ܦܠܛܐ ܒܙܡܪܐ ܝܠܗ ܒܐܘܪܚܐ ܕܝܗ، ܗܐ؟ ܘܐܢ ܕܩܕܡܬܐ ܗܪ ܦܝܫܐ ܝܢܐ ܓܘ ܕܐܢ ܗܘܙܐ. So، ܠܐ ܝܠܗ ܗܘܝܐ ܚܕ ܡܢܕܝ ܚܕܬܐ. ܦܬܢ، ܐܝܟܐ ܚܙܝܬ ܓܢܟܝ ܐܕܝܘܡ ܝܘܡܐ؟ ܐܢܐ ܪܒܐ ܝܘܢ ܚܕܝܬܐ ܐܝܟܐ ܕܝܘܢ ܡܛܝܬܐ. ܐܘܦܢ ܕܠܐ ܝܘܢ ܦܘܠܛܬܐ ܐܢܐ ܫܢ̈ܐ ܐܚܪ̈ܝܐ ܙܡܪ̈ܝܬܐ ܚܕܬ̈ܐ، ܐܚܟܝ ܗܡܢܝ ܪܒܐ ܪܙܝ ܡܢ ܓܢܝ. ܣܒܒ ܐܢܐ ܪܙܝ ܡܢ ܕܗܘ ܫܘܠܐ ܕܝܘܢ ܥܒܝܕܬܗ. ܠܐ ܝܠܗ ܟܡܐ ܗܘܝ ܠܝ، ܐܚܟܝ ܡܘܕܝ ܝܢܐ ܙܡܪ̈ܝܬܝ. ܐܝܟ ܕܐܡܝܪܢ ܓܘ ܫܪܝܬܐ، ܐܢܐ ܥܓܘܒܢ ܩܕ ܝܠ̈ܐ ܓܗܠ̈ܐ ܕܗܕܝܐ، ܩܕ ܝܢܐ ܙܡܪ̈ܝܬܝ ܒܥܘܡܪܝܗܝ ܕܝܢܐ ܐܢܝ ܒܪܝܐ، ܗܠ ܗܕܝܐ ܙܡܪܝ ܠܗܘܢ ܘܪܩܕܝ ܠܗܘܢ ܘܝܠܚܡܝ ܡܢܝܗܝ. ܝܥܢܝ ܡܥܢܝܘܗ ܐܢܐ ܥܒܕܬ ܚܕ ܡܢܕܝ ܣܘܕܢܐ. ܪܒܐ ܪܙܝ ܒܙܡܪ̈ܝܬܝ ܘܪܒܐ ܚܕܝܬܐ ܡܘܕܝ ܝܘܢ ܥܒܝܕܬܐ. ܘܐܢܐ ܝܘܢ ܦܬܢ، ܐܢ ܠܐ ܟܠܗ، ܪܒܐ ܐܢܫ̈ܐ ܝܕܥܝ ܠܝ. So ܐܢܐ ܗܘܡܢܬܐ ܝܘܢ ܒܕܗܘ ܡܢܕܝ ܕܝܘܢ ܥܒܝܕܬܗ، ܚܕܝܬܐ ܝܘܢ ܒܕܗܘ ܡܢܕܝ ܕܝܘܢ ܥܒܝܕܬܗ، ܘܚܕܝܬܐ ܝܘܢ ܐܝܟܐ ܕܝܘܢ ܡܛܝܬܐ. ܦܬܢ، ܩܡ 20 ܫܢ̈ܐ ܟܡܐ ܝܗܒܬ ܗܘܐ ܩܐ ܓܢܟܝ 1 ܡܢ 10؟ ܩܐ ܦܬܢ ܩܡ 20 ܫܢ̈ܐ، ܡܨܚ ܐܡܪܚ ܦܬܢ 1980، ܟܡܐ ܝܗܒܬ ܠܗ 1 ܡܢ 10؟ ܐܚܪ، ܙܚܡܬ ܝܠܗ ܐܝ ܐܡܪܢ. ܝܥܢܝ، ܐܢ ܐܡܪܢܘܟ ܦܬܢ 10 ܗܕܝܐ 8 ܠܐ. ܗܝܓܗ ܬܙܢ ܗܘܐ ܦܠܛܐ ܚܕܬܐ ܘܚܕ style ܚܕܬܐ. ܗܝ ܥܕܢܐ ܒܝܗܒܝ ܗܘܐ ܠܝ ܐܢܫ̈ܐ 10 ܡܢ 10. ܐܚܟܝ ܐܢܐ ܒܝܗܒܢ ܠܗ ܓܢܝ ܩܐ ܐܘܪܚܐ ܕܙܡܪܐ، ܗܝܓܗ ܒܝܗܒܢ ܠܗ ܓܢܝ ܒܠܟܐ 5 ܡܢ 10، ܗܕܝܐ ܒܝܗܒܢ ܠܗ ܓܢܝ 10 ܡܢ 10، ܣܒܒ ܒܪܢܫܐ ܗܡܫܐ ܒܝܠܦܐ. ܝܥܢܝ ܗܕܝܐ ܙܡܪܝ ܝܠܗ ܒܘܫ ܨܦܝܝ ܡܢ ܩܕܡܬܐ. ܙܡܪܐ wise. ܣܒܒ ܗܕܝܐ ܒܘܫ mature ܝܘܢ، ܒܘܫ ܐܝܬ ܠܝ experience، ܗܝܓܗ ܠܝܬ ܗܘܐ ܠܝ ܪܒܐ experience. ܐܝܢܐ ܗܡܙܡܚ ܒܘܬ ܩܠܐ wise ܗܕܝܐ. ܩܕ ܣܝܡܐ ܩܠܐ ܝܠܗ، ܐܚܟܝ ܚܕܟܐ deeper ܝܠܗ ܗܕܝܐ. ܣܒܒ ܐܢܫܐ ܟܠ ܐܝܡܢ ܓܪܘܣ، ܐܝܢܐ ܗܘ ܒܘܫ deep، ܗܐ. ܐܝܢܐ ܐܢܐ ܡܢ ܣܘܪܬ ܩܠܝ ܝܠܗ ܒܚܐ، ܝܥܢܝ ܚܠܝܡܐ ܝܠܗ. ܠܐ، ܗܝܓܗ ܕܙܡܪܢ ܪܒܐ، ܗܝܓܗ ܕܗܡܙܡܢ ܒܙܘܕܐ. So ܦܬܢ ܝܠܗ ܪܙܝ ܥܠ ܦܬܢ ܐܕܝܘܡ ܝܘܡܐ؟ ܐܢܐ ܪܒܐ ܪܙܝ. ܗܝܓܗ ܪܙܝ ܝܘܢ ܗܘܐ ܠܓܢܝ، ܠܐ ܐܡܪܚ ܐܚܟܝ، ܗܕܝܐ ܒܘܫ ܪܙܝ، ܣܒܒ ܐܢܐ ܗܕܝܐ ܒܘܫ ܝܕܥܢ. ܡܚܒܢ ܙܡܪ̈ܝܬܝ، ܪܒܐ ܚܕܝܬܐ ܝܘܢ ܒܝܗܝ، ܐܚܟܝ ܗܕܝܐ ܙܡܪܢ ܒܘܫ ܣܘܕܢܐ ܡܢ ܩܕܡܬܐ. ܣܒܒ ܗܝܓܗ ܗܠܐ ܠܝܬ ܗܘܐ ܠܝ ܢܣܝܢܐ. ܦܬܢ، ܗܡܙܡܚ ܚܕܟܐ ܒܘܬ ܦܬܢ ܐܝܟ ܢܫܐ ܐܬܘܪܝܬܐ ܓܘ ܒܝܬܐ، ܪܚܩܐ ܡܢ ܙܡܪܐ، ܪܚܩܐ ܡܢ ܟܠ ܡܢܕܝ. ܡܢ ܒܫܠܢܬܐ، ܡܘ ܝܕܥܬ ܒܫܠܬ؟ ܡܘ ܒܥܝܬ؟ ܐܢܬ ܡܘ ܝܕܥܬ ܒܫܠܬ؟ ܒܥܝܚ ܩܕ ܦܬܢ ܝܠܗ ܒܫܠܢܬܐ ܨܦܝܝ ܡܐܟ ܝܠܗ ܙܡܪܬܐ ܝܢ ܠܐ؟ ܚܕܟܡܐ ܡܢܕܝܢ̈ܐ. ܡܐܟ ܡܘܕܝ؟ ܝܥܢܝ ܡܘ ܐܡܪܢܘܟ؟ ܟܠ ܐܢ ܐܟܠܝܬ̈ܐ ܣܘܪܝܝܐ، ܚܕܟܡܐ، ܝܥܢܝ ܚܕܟܡܐ ܡܢܝܗܝ، ܠܐ ܟܠܗ. ܝܥܢܝ ܕܘܠܡܐ ܘܐܝ ܐܝܬܠܟ. ܡܘܕܟܪܘܟ ܚܕܐ ܐܟܠܬܐ ܩܕ ܐܢܐ ܪܒܐ ܪܒܐ ܒܐܟܠܬܐ ܒܠܟܐ ܚܕ، ܗܡܫܐ ܟܕ ܐܡܪܢ ܩܐ ܐܢܫ̈ܐ ܐܡܪܝ ܚܕ ܣܘܪܝܬܐ ܐܝܬܢ. ܐܢܐ ܕܘܠܡܐ ܣܢܝܢܐ، ܘܠܐ ܝܕܥܢ ܛܥܡܐ ܡܘܕܝ ܝܠܗ، ܠܐ، ܦܬܢ. ܘܠܐ ܬܟܪܢ ܛܥܡܐ ܡܘܕܝ ܝܠܗ، ܣܒܒ ܐܢܐ ܡܢ ܥܘܡܪܝ ܒܠܟܐ ܕܚܕ 5 ܫܢ̈ܐ ܠܐ ܐܟܠܬܐ، ܘܠܐ ܐܟܠܢ ܐܟܠܬܐ. ܩܡܘ ܝܥܢܝ؟ ܝܠܗ ܐܟܠܬܐ ܠܐ ܡܚܒܢܐ. ܘܓܣܬܢ ܡܢܗ ܐܢܐ ܣܘܪܬܐ ܘܦܝܫܬܐ ܝܠܗ ܓܘ ܡܘܚܝ، ܘܠܐ ܡܨܢ ܐܟܠܢ. ܝܥܢܝ ܐܢܐ ܫܒܘܩ ܠܝ ܟܠܗ ܐܟܠܝܬ̈ܐ ܚܛܝ ܕܘܠܡܐ. ܐܝܢܐ ܡܘ ܒܥܝܬ ܒܪܝܢܝ، ܒܥܝܬ ܪܙܐ ܫܪܘܐ، ܒܥܝܬ anything ܕܐܟܠܝܬ̈ܐ ܣܘܪܝܝܐ، ܘܠܐ ܡܢܫܝܬ ܐܢܐ ܐܡܪܝ ܩܐܠܘܟ ܝܡܢ، ܫܘܝܬܐ ܐܝܬ ܠܝ ܚܝܘܬܐ ܒܫܠܢ، ܐܝܬ ܠܝ ܒܪܘܢܐ ܓܘ ܒܝܬܐ. ܙܡܪܬܐ ܝܠܗ ܒܪܢܫܐ عادي. ܝܥܢܝ ܐܢܐ ܟܣܠܝ ܡܢ ܝܘܡܐ ܩܕܡܝܐ ܗܠ ܐܕܝܘܡ ܚܙܢܐ. ܠܐ ܡܨܢ ܐܡܪܢ ܐܢܐ ܙܡܪܬܐ ܠܐ ܐܟܠܢ ܡܢܝ. ܐܢܐ ܠܐ ܒܫܠܢ. ܣܒܒ ܙܡܪ̈ܝܬܐ ܥܒܕܝ ܗܕܟܐ ܫܘܠܐ، ܐܡܪܝ ܐܚܢܢ ܠܐ ܐܟܠܚ، ܠܐ ܫܬܚ، ܠܐ ܡܣܚ ܓܘܠܐ، ܠܐ ܥܒܕܚ ܚܕ ܡܢܕܝ. ܣܒܒ ܠܝܬ ܠܗܘܢ ܥܕܢܐ، ܝܥܢܝ ܗܩܘܬܝܗܝ ܐܘܦ ܐܢܝ ܒܠܝܓܐ ܝܢܐ ܒܡܫܬܘܝܬ̈ܐ، ܒܠܝܓܐ ܝܢܐ. ܗܠܒܬ ܐܢ ܗܘܝܢ ܩܡ ܬܪܥܐ، ܠܐ ܡܨܢ. ܐܝܢܐ ܐܢ ܕܝܬ ܓܘ ܒܝܬܘܟ ܘܡܫܬܘܬܐ ܝܠܗ ܒܠܝܠܐ، ܚܝܐ طبيعي. ܘܐܢܐ ܠܐ ܡܚܒܢ روتين، ܠܐ ܡܚܒܢ ܗܘܝܢ ܒܝܕܥܝܐ ܕܐܟܝ، ܝܥܢܝ، flexible. ܗܐ، ܝܥܢܝ ܐܕܝܘܡ ܐܝܬ ܠܝ ܒܠܝܠܐ party، ܐܝܢܐ ܠܐ ܝܠܗ ܡܥܢܝܐ ܐܢܐ ܟܠܗ ܝܘܡܐ ܐܚܪܢܐ ܕܡܟܢ، ܠܐ ܗܡܙܡܢ ܕܘܙ، ܗܡܙܡܬܐ ܓܪܓ ܐܢܫܐ ܡܒܨܪ، ܓܪܓ ܪܒܐ ܡܒܨܪܬ ܡܢܕܝܢ̈ܐ، ܗܘܬ ܪܗܬ، ܫܢܬܐ ܨܦܝܝ ܝܠܗ ܩܐ ܩܠܐ. ܐܚܟܝ ܠܐ ܡܨܝܢ ܐܢܐ ܗܘܝܢ ܟܠ ܝܘܡܐ ܓܘ ܫܘܝܬܐ ܕܡܟܬܐ، ܐܕܝܘܡ ܒܠܝܠܐ ܐܝܬ ܠܝ party. ܟܐ ܩܝܡܢ ܩܕܡܬܐ ܘܫܬܝܢ ܩܗܘܝ ܘܒܫܠܢ ܘܩܪܩܙܢ ܘܬܡܙܢ ܘܚܕܟܡܐ ܡܢܝܚܢ ܩܡ party ܘܕܐܙܢ. So ܚܝܘܬܐ ܥܝܕܝܬܐ، ܚܝܘܬܐ ܥܝܕܝ ܡܚ ܟܠ. ܕܐܟܝ ܬܓܒܪܬ ܠܗ ܓܢܟܝ ܦܬܢ؟ ܝܥܢܝ ܐܚܢܢ ܕܘܟ ܡܨܚ ܐܡܪܚ ما شاء الله، ܝܥܢܝ ܟܠ ܥܕܢܐ ܕܚܙܢܟܝ ܒܚܕ ܦܨܠܐ ܚܕܬܐ، ܒܚܕ new look ܚܕܬܐ، ܒܫܚܠܦܬܐ. ܡܐܝܟܐ ܫܩܠܬ ܠܗܘܢ ܐܢܐ ܬܚܡܢܝܬ̈ܐ؟ ܝܥܢܝ ܡܢ ܝܘܡܐ ܕܦܠܛܬ ܗܠ ܐܕܝܘܡ ܝܘܡܐ ܦܬܢ ܟܠ ܥܕܢܐ ܐܢܫ̈ܐ ܣܦܪܝ ܗܘܘ ܩܕ ܚܙܝ ܗܘܘ ܠܗ ܠܒܝܢܐ ܡܘܕܝ ܗܘܐ ܠܒܝܫܬܐ ܝܢ ܟܘܣܘ ܝܢ، ܥܒܕ ܠܟܝ ܚܕ ܫܘܚܠܦܐ، ܡܘܝܐ ܠܟܝ ܚܕ style ܚܕܬܐ، ܡܘܠܦ ܠܟܝ ܐܢܫ̈ܐ ܪܒܐ. ܘܗܠ ܐܕܝܘܡ ܝܘܡܐ، ܝܥܢܝ ܐܢܐ ܩܡ ܕܚܕ ܐܢܐ ܬܪܝ ܝܪ̈ܚܐ ܐܚܪ̈ܝܐ ܚܙܝܢܟܝ ܬܠܬܐ ܐܪܒܥܐ ܓܗ̈ܐ، ܟܠ ܥܕܢܐ ܚܙܝܢܟܝ ܒܚܕ ܦܨܠܐ ܚܕܬܐ. ܟܡܐ ܗܝܪܐ ܐܗܐ ܡܢܕܝ ܩܐ ܕܝܟܝ ܐܝܟ ܢܩܒܐ ܘܐܝܟ ܙܡܪܬܐ ܘܩܡܘ؟ ܗܠܒܬ ܐܝܟ ܙܡܪܬܐ ܝܠܗ important، ܝܥܢܝ ܪܒܐ ܝܠܗ ܐܢܢܩܝܐ ܗܘ ܡܢܕܝ ܩܕ ܐܢܫܐ ܗܡܫܐ ܝܠܗ ܩܡ ܐܢܫ̈ܐ ܪܒܐ ܚܙܝ ܠܗ. ܐܚܟܝ ܠܐ ܒܣ ܩܐ ܙܡܪ̈ܝܬܐ. ܟܠ ܢܩܒܐ. ܐܢܐ ܒܥܝܢ ܡܛܢ ܐܠܗ. ܘܐܝܟ ܩܡ ܐܡܪܢܘܟ، أولاً وأخيراً، ܐܢܐ ܝܘܢ ܢܩܒܐ ܡܚ ܟܠܗ. ܢܩܒܐ ܪܒܐ ܝܠܗ ܨܦܝܝ ܬܓܒܪܐ ܓܢܗ ܘܗܡܫܐ ܓܪܒܐ ܫܚܠܦܐ. ܐܘܦ look ܕܒܪܢܫܐ ܝܠܗ ܡܚ ܓܘܠܐ، ܡܚ ܚܕ ܡܢܕܝ ܙܒܢܬ ܠܗ ܓܘ ܒܝܬܐ. ܟܡܐ ܡܨܬ ܫܒܩܬ ܠܗ؟ ܥܝܢܘܟ ܒܠܝܦܐ ܐܠܘ ܒܣܩܕܬ، ܒܥܝܬ ܫܚܠܦܬ ܠܗ. So ܩܕ ܐܢܫܐ ܗܡܫܐ ܗܘܐ ܚܕܝܐ، ܡܨܐ ܓܘܓ ܠܩܕܡܐ، ܢܩܒܐ ܗܡܫܐ ܓܪܓ ܬܓܒܪܐ ܠܗ ܓܢܗ. ܠܐ ܩܐ ܐܢܫ̈ܐ، ܩܕܡܝܬܐ ܩܐ ܓܢܗ، ܘܚܪܬܐ ܩܐ ܚܕ ܐܚܪܢܐ. ܐܢܐ ܡܚܒܢ ܪܒܐ ܫܚܠܦܢ ܒܓܢܝ. ܐܚܟܝ ܠܐ ܝܠܗ ܡܥܢܝܐ ܡܢ ܩܕܡܬܐ ܩܝܡܢ ܗܕܟܐ. ܠܐ. ܒܣ ܡܓܢܟܝ، ܐܘܦ ܐܢܐ ܡܚܒܢ ܐܗܐ ܡܢܕܝ. ܡܓܕ ܝܠܗ ܚܕ ܫܘܠܐ ܪܒܐ ܫܦܝܪܐ ܕܝܬܘܢ. ܘܗܝܟ ܚܕ ܠܐ ܝܠܗ ܕܝܠܗ ܡܘܠܦܝ. ܐܢܐ ܡܢ ܙܥܘܪܘܬܝ ܝܬܝ ܗܘܐ ܣܘܕܝ، ܗܡܫܐ ܫܚܠܦܢ. ܘܩܐ ܟܠܗ ܢܩܒ̈ܐ. ܝܥܢܝ ܠܐ ܐܚܟܝ ܢܩܒܐ، ܗܪ ܐܘܦ ܐܘܪ̈ܙܐ ܡܚܘܒܐ ܝܢܐ. So ܬܓܒܪܬܐ ܕܓܢܗ ܒܐܢܫܐ ܘܫܚܠܦܬܐ ܕstyle ܘܩܕ ܐܢܫܐ ܠܐ ܣܩܕ ܡܢ ܓܢܗ، ܓܪܓ ܗܡܫܐ ܥܒܕ ܠܗ ܡܢܕܝ. ܘܗܕܝܐ ܒܚܙܝܐ ܝܘܬ ܟܠ ܡܢܕܝ ܝܠܗ ܗܣܢܝ ܘܝܥܢܝ ܐܝܡܢ ܠܐ ܒܥܝܐ ܠܗ ܙܘܙܐ ܪܒܐ ܘܠܐ ܒܥܝܐ ܠܗ، ܚܕܟܡܐ ܐܢܫܐ ܗܘܝ ܠܗ ذوق، idea، ܡܨܬ. ܝܥܢܝ ܡܨܚ ܐܡܪܚ ܒܬܪ 10 ܫܢ̈ܐ، ܚܕܟܡܐ ܡܢ ܐܢܫ̈ܐ ܥܒܪܐ ܝܠܗ ܒܫܢ̈ܐ، ܐܝܬ ܠܟܝ ܗܐ ܓܪܐܬ ܩܕ ܐܡܪܬ، okay، ܐܢܐ ܥܒܕ ܠܝ ܢܚܝܪܝ، ܥܒܕ ܠܝ ܦܬܝ، ܥܒܕ ܠܝ ܐܝܐ ܡܚܕܢܐ ܙܡܪ̈ܝܬܐ ܗܡܫܐ. ܒܬܪ 10 ܫܢ̈ܐ، ܒܚܫܒܢ ܓܪܓ ܥܒܕܢ. ܟܠܢ ܓܪܓ ܥܒܕܚ ܒܬܪ 10 ܫܢ̈ܐ. ܟܡܐ ܝܘܬ ܐܝܬ ܠܟܝ ܕܪܩܘܒܠܘܬܐ ܒܘܬ ܕܐܗܐ ܡܢܕܝ؟ ܠܐ، ܠܐ، ܠܝܬ ܠܝ ܕܪܩܘܒܠܘܬܐ. ܣܒܒ ܐܢ ܚܕ ܒܪܢܫܐ ܒܝܕܥܝܐ ܝܠܗ ܚܕ ܡܢܕܝ ܐܝܬ ܠܗ ܓܠܛܐ، ܝܢ ܚܕ ܡܢܕܝ ܥܓܘܙܘ ܝܠܗ، ܝܢ ܠܐ ܝܠܗ، ܩܡܘ ܠܐ ܥܒܕ ܠܗ؟ ܗܡܢ ܐܢܐ ܐܢ ܗܘܐ ܠܝ ܓܠܛܐ ܓܘ ܦܬܝ، ܘܐܠܗܐ ܩܡ ܝܗܒܠ ܠܢ ܚܝ̈ܐ، ܘܚܙܐ ܠܝ ܐܝܬ ܓܠܛܐ، ܩܡܘ ܠܐ؟ ܐܚܟܝ ܢܚܝܪܝ ܗܡܫܐ ܐܡܪܢ ܒܢ ܥܒܕܢ ܠܗ، ܝܡܪܝ ܠܝ ܩܐ ܠܝ ܠܐ ܥܒܕܬ ܠܗ. ܐܝܢܐ ܪܒܐ ܐܢܫ̈ܐ ܐܡܪܝ ܐܢܬ ܕܬܘܬ ܢܚܝܪܟܝ. ܐܢܐ ܗܡ ܟܠܗ ܚܝܝ ܠܐ ܬܘܬ. ܠܐ، ܠܐ ܢܘܬ. ܠܐ ܬܘܬ ܗܝܟ عمليات تجميل، ܠܐ؟ ܠܐ. ܐܝܢܐ ܒܠܟܐ ܕܥܒܕܢ. ܐܢ ܡܨܐ ܠܝ، ܝܥܢܝ ܐܢ ܒܥܐ ܠܝ، ܩܡܘ ܠܐ، ܒܬܪ ܟܡܐ ܫܢ̈ܐ. ܦܬܢ، ܗܘܡܙܡ ܠܢ ܪܒܐ ܘܚܕܪܢ ܪܒܐ. ܡܢ 1980 ܗܠ 1990 ܘܚܕܪܢ ܘܒܚܕܪܚ ܘܒܚܕܪܚ ܘܒܚܕܪܚ. So ܐܕܝܐ ܡܘ ܡܫܡܥܬ ܠܢ؟ ܐܝܟ ܩܡ ܐܡܪܢܘܟ، ܡܘܕܝ ܕܒܥܝܬ. ܝܥܢܝ ܐܕܝܘܡ ܐܢܐ ܦܪܫܢ. ܦܪܫܬ ܝܐ ܙܡܪܬ، ܐܢܐ ܙܡܪܢܘܟ ܐܢܐ. So ܚܕܪܢ ܪܒܐ. ܣܒܒ ܐܢܐ ܟܠ ܙܡܪܬܝ ܒܥܝܢ ܠܗܘܢ. ܐܘܦ ܐܢܐ ܒܥܝܢ ܠܗܘܢ. ܠܐ ܡܨܝܢ ܐܡܪܢܘܟ ܐܝܐ ܘܐܝܐ، ܓܒܬ ܐܢܬ. ܐܢܐ ܓܒܢ ܓܪܓ ܟܠܗ ܒܙܡܪܬ ܠܢ ܗܡ ܩܐ ܕܝܝ. ܗܡ ܐܗܐ ܚܠܩܬܐ ܓܪܓ ܚܡܫܐ. Okay، ܚܕܪܢ ܪܒܐ ܡܢ ܒܘܩܪܐ ܠܒܘܩܪܐ. So how about إنه ܒܙܡܪܬ ܠܢ ܐܢܐ ܒܬܪܘܟ ܒܚܕܪܐ؟ ܩܡܘ ܠܐ؟ So ܐܕܝܘܡ ܝܘܡܐ ܐܢ ܙܡܪܬ ܠܗ ܐܗܐ ܙܡܪܬܐ ܩܐ ܡܢܝ ܡܩܪܒܬ ܠܗ ܘܦܬܢ ܩܐ ܡܢܝ ܝܢ ܒܬܪ ܡܢܝ ܒܚܕܪܐ؟ ܐܢܐ ܡܩܪܒܢ ܩܐ ܟܠܗ ܦܪ̈ܓܢܢ ܐܢ ܡܘܚܒ̈ܐ ܕܝܢܐ ܡܥܒܘܪܐ ܥܕܢܐ ܡܢܢ. ܘܩܐ ܟܠܗ ܒܥܝܢܝ، ܘܐܘܦ ܩܐ ܕܐܢܝ ܕܠܐ ܒܥܝ ܠܝ. ܐܝܬ ܐܢܫ̈ܐ ܠܐ ܒܥܝ ܠܟܝ؟ ܒܠܟܐ ܩܡܘ ܠܐ، ܟܠ ܒܪܢܫܐ ܐܝܬ ܠܗ ܒܥܝܢ̈ܐ ܘܐܝܬ ܠܗ ܣܢܝܢ̈ܐ ܘܐܝܬ ܠܗ ܣܩܕܝ ܡܢܗ، ܐܝܐ ܝܠܗ ܕܘܙܘܬܐ. ܠܐ ܡܨܢ ܐܡܪܢܘܟ ܐܢܐ ܟܠܗ ܒܥܝ ܠܝ. ܝܥܢܝ، ܐܘ ܚܕ ܡܢܕܝ مستحيل ܝܠܗ. ܐܝܬ ܒܥܝܢ̈ܐ، ܐܝܬ ܣܢܝܢ̈ܐ، ܐܝܬ ܣܩܕܝ ܡܢܗ، ܩܐ ܟܠܗ. ܘܗܠܒܬ ܩܐ ܒܪܘܢܝ، ܘܠܐ ܡܨܢ ܐܡܪܢܘܟ ܒܪܡܢܝ ܒܚܕܪܐ، ܐܢܝ 20، ܐܗܐ ܙܡܪܬܐ ܝܠܗ ܐܢܝ ܥܘܡܪܗ 22 ܫܢ̈ܐ. ܗܠ ܐܕܝܐ ܒܚܕܪܐ ܝܘܢ ܡܘܫܟܚܬܘ ܐܝܓܗ، ܠܐ ܡܨܢ ܐܡܪܢܘܟ. ܐܡܐ ܐܢܐ ܒܪܘ ܒܚܕܪܐ ܘܗܠܐ ܠܐ ܝܠܗ ܡܘܫܟܚܬܘ. ܡܢ ܦܬܐ ܫܒܘ، ܦܬܐ، ܦܬܐ. So ܒܗܝܒܝ ܩܕ ܡܫܟܚܬ ܠܗ. ܒܣܝܡܐ ܐܚܟܝ، ܝܥܢܝ، ܣܘܕܢܬܐ ܝܠܗ ܩܡ ܡܫܟܚܢ، ܐܘܦ ܠܐ ܡܘܫܟܚ ܠܝ ܠܐ ܝܠܗ ܚܕ مشكلة، ܝܥܢܝ. ܝܥܢܝ ܚܝܘܬܐ ܕܦܬܢ ܐܕܝܘܡ ܝܘܡܐ ܪܚܩܐ ܡܢ ܚܘܒܐ ܕܐܟܝ ܝܠܗ؟ ܩܕ ܩܡ ܐܡܪܬ ܠܗ ܪܚܩܐ ܡܢ ܚܘܒܐ ܝܠܗ. ܐܢܐ ܚܘܒܝ ܪܒܐ ܝܗܒܠܬܘܢ ܩܐ ܒܪܘܢܝ. ܘܠܝܦ ܠܝ ܒܥܝܢ ܓܢܝ. ܝܥܢܝ ܒܠܟܐ ܕܩܡܬܐ ܠܐ ܒܥܝܢ ܗܘܐ ܠܗ ܓܢܝ. ܐܝܢܐ ܗܠܒܬ ܐܝ ܐܡܪܝ ܟܠ ܒܪܢܫܐ ܒܥܝ ܠܗ ܓܢܗ. ܐܝܢܐ ܠܐ ܝܕܥܬ ܚܕ ܚܕ ܓܗܐ ܐܢܫܐ، ܝܥܢܝ، ܚܕ ܚܕ ܓܗܐ ܪܦܝ ܠܗ ܓܢܗ. ܐܝܢܐ ܐܢܐ ܠܝܦ ܠܝ ܒܥܝܢ ܓܢܝ. ܐܢܝ ܬܪܝ، ܐܢܐ ܚܘܒܐ ܕܒܪܘܢܝ ܝܠܗ ܓܘܪܐ، ܚܘܒܐ ܕܐܠܗܐ ܗܠܒܬ. ܝܥܢܝ ܐܝܬ ممكن ܚܕ ܝܘܡܐ ܐܬܐ ܡܨܚ ܐܡܪܚ ܢܦܠܬ ܒܚܘܒܐ ܡܢܕܪܫ؟ ܩܡܘ ܠܐ؟ ܐܢܐ ܠܐ ܝܘܢ ܕܒܝܪܬܐ ܠܒܝ. ܐܚܟܝ ܠܝܬܢ ܐܘ ܚܕ ܕܝܠܗ ܡܨܝܐ ܐܬܐ ܫܩܠ ܠܗ ܠܒܝ. ܩܡܘ ܝܥܢܝ ܩܕܝܠܗ ܐܝܟܐ ܝܠܗ؟ ܓܘ ܝܡܐ؟ ܪܘܦܝܬܐ؟ ܠܐ، ܠܐ. ܐܚܟܝ ܐܚܪ ܐܘ، ܠܐ ܝܘܢ ܒܝܕܥܝܐ. ܠܝܬܢ ܐܘ ܕܝܠܗ ܡܨܝܐ ܡܫܟܚ ܗܘܐ ܩܕܝܠܗ. ܩܡܘ ܡܘ ܒܥܝܬ ܝܥܢܝ؟ ܠܐ ܝܘܢ ܒܝܕܥܝܐ ܗܡܢ. ܠܐ ܡܨܝܐ ܐܡܪܢ ܠܘܟ ܐܢܐ ܡܘ ܒܥܝܢ. ܗܝܟ ܚܕ ܠܐ ܡܨܝܐ ܐܡܪܐ ܠܘܟ ܐܢܐ ܒܥܝܢ ܝܪܝܟܐ، ܒܥܝܢ ܟܪܝܐ، ܒܥܝܢ ܟܘܣܘ ܙܪܕܐ، ܒܥܝܢ ܥܝܢܘ ܡܝܠܐ، ܒܥܝܢ ܟܘܣܘ ܟܘܡܐ. ܝܥܢܝ ܠܝܬ ܗܕܟܐ ܡܢܕܝ. ܗܠܒܬ ܒܥܝܢ ܐܘܪܙܐ ܐܝܟ ܕܐܡܪܝ، ܡܝܩܪ ܓܢܗ، ܡܝܩܪ ܢܩܒܐ، ܐܘܪܙܐ ܩܕ ܢܩܒܐ ܡܨܝܬ ܐܝܟ ܕܐܡܪܬ ܗܝܒܝ ܗܘܝ، ܝܥܢܝ ܥܠܗ. ܒܙܘܕܐ ܝܥܢܝ ܠܐ ܡܨܢ ܐܡܪܢ ܠܘܟ. ܠܐ ܝܠܗ التواصيف، ܠܐ ܝܠܗ. ܗܠܐ ܠܐ ܝܠܗ ܡܘܫܟܚܐ ܩܕܝܠܗ. ܒܠܟܐ ܗܕܝܐ ܕܝܠܗ ܡܠܘܟ، ܗܕܝܐ ܠܝܬܢ ܩܕܝܠܗ، ܗܕܝܐ ܟܠܗ ܝܢܐ code. Code, yeah. So code ܕܠܒܝ ܕܘܠܗ ܬܠܝܩܐ، so ܠܐ ܝܢܐ ܒܘܫ easy ܗܕܝܐ ܡܫܟܚܝ ܠܗ. ܩܐ ܡܢܝ ܡܫܡܥܬ ܦܬܢ؟ ܩܡܬܐ ܡܫܡܥܢ ܗܘܐ ܪܒܐ. ܗܕܝܐ ܠܐ ܝܘܬ ܡܫܡܘܥܐ ܩܐ؟ ܠܐ. ܣܒܒ ܩܡ ܐܡܪܢ ܠܘܟ ܗܪ ܐܢ ܙܡܪ̈ܝܬܐ ܝܢܐ. ܐܘܦܢ ܕܝܠܗ CD ܦܠܛܐ 2009 ܡܢ ܚܕ ܙܡܪܐ، ܝܢ ܙܡܪܬܐ، ܕܠܐ ܫܡܥܬܐ، ܐܢܐ ܟܠܗ ܚܒܪ̈ܘܬܝ ܝܢܐ، ܟܠܗ ܒܥܝܢ ܘܟܠܗ ܡܝܩܪܢ. ܐܚܟܝ ܙܡܪ̈ܝܬܐ ܘܗܘܙܐ ܘܚܒܪ̈ܢܐ ܝܢܐ ܫܡܝܥܬܝܢ ܡܢ ܕܗܘ ܙܡܪܐ، ܡܢ ܕܗܝ ܙܡܪܬܐ، 2006، 2003، 1998، ܗܪ ܗܘ ܐܢ ܙܡܪ̈ܝܬܐ ܝܢܐ. So ܐܢ ܗܘܐ ܠܗ، ܝܢ ܐܬܐ ܠܗ ܚܕ ܦܪܣܬ ܩܐ ܕܝܟܝ ܙܡܪܬ ܡܢ ܚܕ ܙܡܪܐ، ܡܢܝ ܟܬܒܐ ܐܗܐ ܙܡܪܐ؟ ܡܘ ܚܫܒܬ؟ ܝܥܢܝ ܩܠܟܝ ܝܠܗ ܡܢ ܩܠܐ ܕܡܢܝ؟ ܗܠܒܬ ܡܢ ܩܠܐ ܕܐܘܪܙܐ. ܗܕܝܐ ܐܡܪܢ ܠܘܟ ܠܐ ܝܠܗ ܪܒܐ زحمة ܡܠܚܡܝ ܩܠܐ ܡܢ ܩܠܐ. ܐܝܢܐ ܐܬܢ ܪܫܝܬܐ. ܐܢܐ ܙܡܪܬܢ ܡܢ ܪܒܐ ܙܡܪ̈ܐ. ܝܥܢܝ ܠܐ، ܟܠܗ ܝܕܥܢ، ܟܠܗ ܒܥܝܢ، ܟܠܗ ܐܝܬܠܗܘܢ ܙܡܪ̈ܝܬܐ ܡܘܚܒܬܝܢ ܓܘ ܕܐܢ ܙܡܪ̈ܝܬܐ. ܠܐ ܡܨܢ ܐܡܪܢ ܠܘܟ ܐܘܐ ܒܐܬܐ ܒܐܡܪܢ ܗܐ ܐܘܐ ܠܐ. ܣܒܒ ܡܢܕܝ ܩܕܡܝܐ ܓܪܓ ܝܕܥܢ ܙܡܪܬܐ ܡܘܕܝ ܝܠܗ. ܗܘܙܐ ܘܚܒܪ̈ܢܐ. ܗܝܓܗ ܒܬ ܐܡܪܢ ܗܐ ܝܢ ܠܐ. ܘܐܢ ܐܬܐ ܠܗ ܚܕ ܦܪܣܬ ܘܡܢ ܚܕ ܙܡܪܬܐ ܐܬܘܪܝܬܐ، ܒܙܡܪܬ ܝܢ ܠܐ؟ ܩܡܘ ܠܐ؟ ܐܚܟܝ ܙܡܪܬܐ ܡܘܚܒܐ ܠܝ. ܗܠܒܬ، ܙܡܪܬܐ ܡܘܚܒܐ ܠܗ. ܩܡ ܟܠ، ܩܡ ܙܡܪܬܐ ܝܢ ܙܡܪܐ، ܐܢܐ ܒܬ ܓܫܩܢ ܙܡܪܬܐ. ܙܡܪܬܐ ܩܛܝܠܗ ܓܘ ܡܘܚܝ، ܪܓܫܠܝ ܒܝܗ، ܒܥܝܐ ܠܝ، ܒܙܡܪܢ ܠܗ. ܘܐܗܐ ܙܡܪܬܐ ܡܢܝ ܒܬ ܗܘܝܐ؟ ܐܝܡܢ ܕܗܘܝܐ، ܟܠܗ. ܐܢܬ ܡܢܝ ܡܚܒܬ ܙܡܪܬ ܡܢ ܡܢܝ؟ ܝܥܢܝ ܪܫܬ ܩܕ ܦܬܢ ܡܨܝܐ ܒܥܒܕܐ ܫܘܠܐ ܪܒܐ ܨܦܝܝ ܡܢ ܕܐܗܐ ܫܡܐ. ܠܐ، ܐܚܪ ܒܝܕܥܝܐ ܡܘܕܝ ܝܠܗ ܩܨܬ. ܐܢܬ ܐܡܪܬ ܒܬ ܥܒܕܢ ܡܢ ܕܐܗܐ ܙܡܪܬܐ ܪܒܐ ܫܘܠܐ ܨܦܝܝ. ܡܢ ܚܕ ܐܚܪܬܐ ܠܐ ܥܒܕܢ. ܗܪ ܐܢܐ ܐܝܓܗ ܕܙܡܪܢ ܗܪ ܒܫܡܥܝܢ ܒܙܡܪܐ. ܐܝܢܐ ܠܐ ܡܢܫܝܬ ܐܝܡܢ ܙܡܪܬ ܒܘܬ ܫܡܟܝ ܘܐܝܬ ܚܕ ܐܚܪܢܐ ܩܠܗ ܠܐ ܝܠܗ ܒܠܚܡܐ ܡܢ ܩܠܟܝ، ܙܡܪܬܐ ܗܝܟ ܚܕ ܠܐ ܫܡܥ ܠܗ. ܠܐ ܐܡܪܝ، ܗܕܝܐ ܡܨܝ ܡܠܚܡܝ ܠܗ. ܕܘܣܬ. ܘܡܓܘܓܢܐ X. ܕܘܣܬ ܡܨܝ ܡܠܚܡܝ ܠܗ. ܐܚܟܝ ܠܐ ܡܪܘܚܝܢ. ܐܢܐ ܙܡܪܬܢ ܡܢ ܓܢܢ، ܙܡܪܬܢ ܡܢ ܣܪܓܘܢ ܓܒܪܝܠ، ܙܡܪܬܢ ܡܢ ܣܪܓܘܢ ܪܫܘ، ܙܡܪܬܢ ܡܢ ܠܙܪ ܡܠܟܘ، ܝܐ ܥܠܡ ܡܢ ܡܢܝ. ܙܡܪܬܢ ܡܢ ܙܡܪ̈ܝܬܐ ܠܝܬ ܙܡܪܬܐ ܠܗ؟ ܠܐ، ܣܒܒ ܓܘ ܠܝܬ ܠܢ. ܐܬܘܪ̈ܝܐ ܠܝܬ ܠܢ ܟܠ ܙܡܪܬܐ ܘܬܠܩܐ ܓܢܗ. ܐܢܐ ܠܐ ܡܨܢ ܓܘܒܢ ܡܢ ܓܒ ܚܕ ܐܚܪܬܐ، ܐܢܐ ܓܘܒܢ ܠܘܟ ܡܢ ܓܢܝ. ܒܚܝܠܘܬܐ ܠܝܬ ܠܝ. ܣܒܒ ܡܘܕܝ ܐܝܬ ܠܗ ܗܝ ܙܡܪܬܐ ܨܦܝܝ ܒܐܘܪܚܐ ܕܓܢܗ، ܐܢܐ ܐܝܬ ܠܝ ܒܚܕ ܐܘܪܚܐ ܐܚܪܬܐ. ܐܝܐ ܐܝܬ ܠܗ ܒܚܕ ܐܘܪܚܐ ܐܚܪܬܐ. ܗܝܟ ܓܗܐ ܠܐ ܚܙܢ، ܠܐ ܐܢܐ ܒܚܠܢ ܡܢ ܕܐܝܐ، ܣܒܒ ܐܝܐ ܒܘܫ ܐܝܬ ܠܗ ܒܥܝܢܐ، ܝܢ ܒܘܫ ܩܠܗ ܨܦܝܝ ܝܠܗ، ܝܢ ܠܐ ܝܠܗ ܗܕܐ. ܘܦܬܢ ܣܙܓܘܪܐ ܡܢܟܝ ܡܢ ܕܐܗܐ ܗܡܙܡܬܐ، ܣܒܒ ܪܒܐ ܐܢܫ̈ܐ ܐܡܪܝ ܦܬܢ ܠܝܬ ܠܗ ܐܗܐ ܡܢܕܝ. ܕܘܙ ܝܬ. ܝܥܢܝ ܗܡܫܐ ܠܒܗ ܦܬܝܚܐ، ܡܚܒܐ ܗܝܪܐ، ܐܠܐ ܐܢܐ ܟܠ ܙܡܪܬܐ ܝܢ ܙܡܪܐ ܕܐܬܝ ܗܘܐ، ܐܚܟܝ ܙܡܪ̈ܝܬܐ ܠܐ ܝܢܐ ܥܒܝܕܗ، ܘܟܐ ܓܠܛܐ ܠܗ. ܓܪܓ. ܝܥܢܝ ܐܘܦ ܙܡܪ̈ܝܬܢ ܚܝ ܕܝܘ ܕܝܘܢܐ ܩܡܘܢܐ. I mean، علاقة ܕܝܗ ܠܐ ܝܠܗ ܚܪܒܐ، ܠܝܬ ܠܗܘܢ علاقة ܙܡܪ̈ܝܬܢ. ܐܝܢܐ ܐܝܓܗ ܕܚܙܝ ܐܘܕܠܐ، ܝܥܢܝ ܠܐ ܝܠܗ ܚܪܒܐ، ܠܐ ܚܙܬ ܠܗ ܚܪܒܐ. ܝܥܢܝ ܕܪܚ ܫܠܡܐ ܠܐܘܕܠܐ، ܐܝܐ. ܐܝܢܐ ܗܝܟ ܚܕ ܠܐ ܡܚܒܪܐ ܚܕ ܐܚܪܬܐ، ܝܢ، no، no، ܠܝܬ ܗܕܟܐ ܡܢܕܝ. ܐܢܐ ܠܐ ܡܨܢ ܕܓܠܢ ܓܘܢ ܢܚܕܐ ܙܝܕܐ. ܐܚܟܝ ܐܢ ܗܘܐ ܠܗ ܐܗܐ ܡܢܕܝ، ܝܢ ܐܢܐ ܩܡ ܗܘܐ ܠܝ ܚܕ ܙܡܪܬܐ ܗܕܟ ܩܡܘ ܠܐ. So ܡܢ ܡܢܝ ܡܚܒܬ ܙܡܪܬ؟ ܐܢܐ ܩܡ ܐܡܪܢ ܠܟ ܡܢ ܟܠܗ. ܦܪܘܫ ܚܕ. ܠܐ ܡܢ ܟܠܗ، ܠܐ ܟܠܗ ܒܓܡܥܚ ܠܢ. ܠܐ، ܠܐ ܡܨܢ ܦܪܫܢ ܚܕ ܐܢܐ. ܩܡܘ ܝܥܢܝ؟ ܠܐ ܡܨܢ. ܣܒܒ ܠܐ ܡܪܘܟ ܡܢ ܐܘܪܙܐ، ܝܥܢܝ ܩܡ ܐܡܪܢ ܚܕܟܡܐ ܫܡܢ̈ܐ ܙܡܪܬܢ ܡܢܗ. ܢܩܒܐ ܠܐ ܝܠܗ ܗܘܝܬܐ، ܐܚܟܝ. ܐܢ ܗܘܐ ܠܗ. ܐܢ ܗܘܐ ܠܗ ܟܠ ܗܘܝܐ. ܣܒܒ ܐܝ ܙܡܪܬܐ ܡܢܝ ܒܘܫ ܪܫܐ. ܠܐ، ܠܐ ܡܨܬ ܐܡܪܬ ܠܝ. ܚܙܝ ܠܗ، ܢܝܫܐ ܕܒܘܩܪܐ ܝܠܗ ܩܕ ܒܥܝܢ ܝܕܥܢ ܩܠܐ ܕܦܬܢ ܝܠܗ، ܠܐ ܡܨܢ ܐܡܪܢ ܩܘܪܒܐ، ܐܝܢܐ ܠܚܡ ܡܢ ܩܠܐ ܕܡܢܝ، ܩܕ ܙܡܪܬܐ ܦܠܛܐ ܒܚܕ ܦܨܠܐ ܪܒܐ ܫܦܝܪܐ. ܕܘܙ ܝܬ. ܐܕܝܐ ܐܢܐ ܒܐܡܪܢ ܚܕ ܡܢܕܝ، ܩܡ ܗܡܙܡ ܚܕܟܡܐ. ܐܝܐ، ܐܢܐ ܠܐ ܝܘܢ ܩܪܝܬܐ music ܘܠܐ ܝܕܥܢ، ܐܚܟܝ، ܝܥܢܝ، ܚܒܪܐ ܕܐܝܬ ܠܝ. ܩܕ ܙܡܪܢ ܐܢܐ ܘܚܕ ܙܡܪܬܐ، ܐܘ ܕܝܠܗ ܥܒܕܐ ܗܘܙ، ܐܘ ܕܝܠܗ ܥܒܕܐ arrange ܙܡܪܬܐ، ܗܘ ܡܨܐ ܡܠܚܡ ܠܗ ܩܕ ܐܝܓܗ ܕܙܡܪܐ ܦܠܢ ܙܡܪܬܐ ܒܠܚܡܐ، ܘܐܝܓܗ ܕܙܡܪܢ ܐܢܐ ܒܡܠܚܡ ܠܗ ܩܐ ܩܠܝ. ܐܝܐ ܟܠܝܬܐ ܝܠܗ ܠarranger ܕܝܠܗ ܥܒܕܐ. ܐܚܟܝ ܡܢܝ ܓܪܓ ܠܚܡܚ style ܡܘܕܠܐ. ܐܝܐ. ܝܥܢܝ ܡܐ ܐܡܪܢ ܗܘ ܙܡܪ̈ܝܬܐ. ܠܐ ܒܥܝܢ ܐܢܐ ܠܐ ܝܘܢ ܫܡܛܐ ܠܒܝ ܕܗܝܟ ܚܕ. ܐܚܟܝ ܙܡܪ̈ܝܬܐ ܚܕܬܐ ܠܝܬ ܠܢ. ܒܥܕܢܐ ܩܕܡܬܐ، ܗܠܒܬ ܐܝ ܒܫܢ̈ܐ ܙܡܝܪܬܐ ܝܠܗ ܩܡ ܡܢܢ، ܘܠܐ ܝܘܢ ܒܝܕܥܝܐ ܕܝ ܙܡܪܐ، ܠܐ ܝܘܢ ܒܚܫܒܐ. Jermaine. ܐܢ ܦܠܘܐ، ܝܥܢܝ ܐܢ ܗܘܝܢ ܗܘܐ ܒܕܗܝ ܥܕܢܐ، ܡܢ Jermaine ܒܙܡܪܢ ܗܘܐ، definitely. ܒܬܪ Jermaine ܡܢ Linda، ܣܒܒ style، ܐܘܦ Linda ܐܢ ܐܝܬ ܠܗ different style than mine. ܐܚܟܝ ܡܨܚ، ܣܒܒ ܒܚܫܒܐ ܐܘܦ ܐܝܢ ܡܨܝܐ ܙܡܪܐ ܒܐܘܪܚܐ ܕܙܡܪ̈ܝܬܝ، ܝܢ ܐܢܐ ܡܨܢ ܙܡܪܢ ܒܐܘܪܚܐ ܕܙܡܪ̈ܝܬܗ، ܠܐ ܝܠܗ نفس ܠܩܠܐ. ܐܢܐ ܬܪܝ ܓܘ ܙܡܪ̈ܝܬܢ ܣܘܪܝܝܬܐ ܒܘܫ ܩܘܪܒܐ ܝܢܐ ܠܓܒܐ ܕstyle، ܝܢ ܐܢܐ ܡܘܕܝ ܡܚܒܢ. ܙܡܪ̈ܝܬܐ ܐܚܪ̈ܢܐ ܟܠܗ ܨܦܝܝ ܝܢܐ، ܐܚܟܝ style ܚܕܟܡܐ different. ܝܕܥܬ ܠܢ ܙܡܪ̈ܝܬܐ ܕܠܝܢܕܐ ܝܢ ܠܐ؟ ܠܐ، ܠܐ ܟܠܗ. ܝܥܢܝ ܫܡܥܢ ܘܒܝܕܥܢ، of course. ܐܝܢܐ ܠܐ ܠܒܬܝ. ܠܝܬ، ܠܐ ܝܠܗ ܗܘܝܬܐ ܝܢ ܐܬܝܬܐ ܗܝܟ ܥܕܢܐ ܐܡܪܬ ܗܘܐ ܐܗܐ ܙܡܪܬܐ ܝܗܘܐ ܩܐ ܕܝܝ، ܝܢ ܐܢܐ ܒܘܫ ܨܦܝܝ ܙܡܪܢ ܗܘܐ ܡܢܗ؟ ܠܐ. ܣܒܒ ܩܡ ܐܡܪܢ ܟܠ ܙܡܪܐ original is different. ܐܝ ܙܡܪܬܐ ܕܝܢ ܫܡܝܥܬܐ ܡܢ ܠܝܢܕܐ، ܝܢ ܕܝܢ ܫܡܝܥܬܐ ܡܢ Jermaine، ܫܡܝܥܬܘܢ ܡܘܚܒܬܘܢ ܒܐܘܪܚܐ ܕܝܢܐ ܐܢܝ ܙܡܝܪܐ. ܒܠܟܐ ܐܢܐ ܙܡܪܢ ܗܘܐ ܡܚܪܒܢ ܗܘܐ ܠܗ. ܠܐ ܝܕܥܢ. ܝܢ ܙܡܪܢ ܗܘܐ ܒܐܘܪܚܐ ܕܓܢܝ، ܒܠܟܐ ܠܐ ܡܛܝܐ ܗܘܐ ܩܐ ܐܢܫ̈ܐ ܒܕܗܝ ܐܘܪܚܐ. ܒܝܕܥܝܐ ܕܐܟܝ. ܢܐ ܗܝܟ ܓܗܐ ܠܐ ܐܡܪܬ ܐܗܐ ܙܡܪܬܐ ܒܥܝܢ ܗܘܐ ܩܐܠܝ. ܦܬܢ، video clips. ܩܡܘ ܠܝܬ ܠܟܝ ܪܒܐ؟ ܩܡܘ ܠܝܬ ܠܝ ܪܒܐ؟ ܐܕܝܐ ܒܚܫܒܢ ܐܘܪܚܐ ܕܐܬܪ̈ܘܬܐ ܥܫܬܪ ܝܢ TVs ܐܚܪ̈ܢܐ، ܝܠܗ ܚܕ ܡܢܕܝ ܪܒܐ ܐܢܢܩܝܐ ܩܕ ܗܘܝ ܠܟܝ video clips، especially ܐܕܝܐ ܒܕܝܪܐ ܕܐܝܬ ܠܟܝ ܥܕܢܐ ܒܘܫ ܙܘܕܐ ܐܕܝܐ. ܩܡܘ ܠܐ ܝܘܚ ܒܚܙܝܐ ܦܬܢ ܪܒܐ؟ ܝܥܢܝ ܗܕܝܐ ܗܡ ܬܝܘܚ ܗܡܙܘܡܐ ܕܘܙ. ܡܢܝ ܝܠܗ ܥܒܕܐ sponsor؟ ܠܐ ܐܢܐ. ܙܡܪ̈ܐ ܟܠܗ ܘܙܡܪ̈ܝܬܢ. ܡܢܝ ܝܠܗ ܥܒܕܐ video clips ܕܝܗ؟ ܐܚܪܢܐ ܦܪܘܝܐ ܝܢܐ. ܘܗܠ ܝܘܡܐ ܒܬ ܗܘܚ ܗܕܟܐ؟ ܒܘܩܪܝ ܡܢܟܝ ܝܠܗ. ܐܢܬ ܒܘܩܪܘܟ ܓܪܓ ܠܐ ܗܘܐ ܡܢܝ. ܣܒܒ ܙܡܪ̈ܝܬܐ ܘܙܡܪ̈ܐ، ܐܚܢܢ ܕܒܝܚܚ ܡܢ ܥܕܢܢ، ܕܒܝܚܚ ܡܢ ܨܝܬܢ. ܕܘܙ ܛܘܪܣܚ ܙܘܙ̈ܐ ܒܙܡܪܐ، ܠܐ ܝܘܢ ܒܐܡܪܐ ܠܐ. ܐܝܢܐ ܟܡܐ ܝܘܚ ܛܘܪܣܐ ܩܕ ܐܚܢܢ ܗܪ ܗܘܚ ܚܪܓܐ ܠ video clips، ܠ tapes، ܠ CDs، ܠܫܟܠܐ، ܠܓܢܢ، ܠܡܫܬܘܝܬܢ، ܠܓܘܠܢ، ܟܡܐ ܡܨܚ. ܟܠܗ ܕܘܢܝܐ، ܟܠܗ ܙܡܪ̈ܐ ܕܕܘܢܝܐ ܐܝܬ ܠܗܘܢ sponsors، ܐܝܬ ܠܗܘܢ ܕܘܟܢ̈ܐ. ܐܚܢܢ ܠܝܬ ܠܢ. ܣܙܓܘܪܐ ܡܢܟܝ. So ܟܡܐ ܡܨܝܢ ܐܢܐ ܥܒܕܢ. ܘܟܠܢ ܐܝܬ ܠܢ ܚܝܘܬܐ ܕܓܢܢ. ܐܝܟ ܕܝܘܢ ܒܐܡܪܘܟ ܐܚܢܢ ܗܠܒܬ. ܚܝܘܬܐ ܝܠܗ، ܒܝܬܐ ܝܠܗ، ܝܠ̈ܐ ܝܢܐ، ܐܘ ܕܐܝܬ ܠܗ ܝܠ̈ܐ، ܐܘ ܕܠܝܬ، ܐܝܢܐ ܬܠܬܐ ܐܪܒܥܐ ܙܡܪ̈ܢ ܐܘܪ̈ܙܐ ܓܒܝܪ̈ܐ ܝܢܐ، ܐܝܬ ܠܗܘܢ ܒܝܬܘܬ̈ܐ، ܐܝܬ ܠܗܘܢ ܝܠ̈ܐ ܙܥܘܪ̈ܐ، ܗܡܫܐ ܓܘܠܢ ܫܘܚܠܦܐ ܝܘܚ، ܗܡܫܐ ܡܢܕܝ ܚܕܬܐ ܒܥܝܚ. ܩܕ ܦܠܛܚ ܒܚܕܐ ܐܘܪܚܐ ܫܦܝܪܬܐ، ܟܡܐ ܡܨܚ ܚܪܓܚ. Video clip ܟܠܦ، ܩܕ ܐܢ ܥܒܕܢ ܚܕ video clip ܫܦܝܪܐ. ܘܠܐ ܒܣ ܐܬܢ، ܐܗܐ ܥܣܩܘܬܐ ܡܒܝܘܢܐ ܩܐ ܟܠ ܚܕ ܒܐܬܝܐ ܝܠܗ ܠܐܟܐ، ܝܥܢܝ ܗܡܙܘܡܐ ܝܘܚ ܒܘܬ ܕܐܗܐ ܡܢܕܝ، ܡܢ ܕܐܢܝ ܥܣܩܘܝܬ̈ܐ ܕܐܝܬ ܠܗܘܢ ܠܝܬ ܣܢܕܢ̈ܐ. So ܐܕܝܘܡ ܝܘܡܐ ܐܚܢܢ ܡܠܬ ܕܘܟ ܓܪܘܣܐ ܘܒܚܝܠܐ ܕܐܠܗܐ ܗܡܫܐ ܒܐܗܘܠܬܐ ܡܢܬܝܢ̈ܐ ܗܘܝܚ، ܐܘܦܢ ܚܕܟܡܐ ܥܣܩܘܝܬ̈ܐ ܐܝܬ ܠܢ، ܐܝܢܐ ܗܠܐ ܐܗܐ ܐܝܬ ܠܢ ܙܒܘܢܘܬܐ ܒܘܬ ܕܐܗܐ ܡܢܕܝ. ܗܠܐ ܐܝܬ ܠܢ ܙܒܘܢܘܬܐ ܠܙܡܪܐ. ܝܥܢܝ ܠܝܬ ܐܗܐ ܣܢܕܬܐ ܡܠܝܢܬܐ ܩܕ ܡܨܝܬܘܢ. Exactly. ܐܚܟܝ ܐܗܐ ܝܠܗ ܫܘܠܐ. ܡܢܕܝܢ̈ܐ ܐܚܪ̈ܢܐ ܟܠܝܗܝ ܣܢܕܝ ܠܗ. ܐܚܟܝ ܡܢ ܒܝܕܥܝܐ ܩܕ ܡܛܝܐ ܠܙܡܪܐ ܗܡܫܐ، ܙܡܪܐ ܗܡܫܐ ܘܝܥܢܝ ܐܢܐ ܠܐ ܝܘܢ ܕܪܩܘܒܠ ܕܗܘ ܡܢܕܝ. ܘܐܢܐ ܗܡܫܐ ܗܘܝܬܢ ܗܙܪ ܩܐ ܟܠ ܕܩܪܐ ܠܝ ܩܐ ܗܝܪܬܐ. ܐܢ ܝܕܥܢ ܗܝ ܗܝܪܬܐ ܝܠܗ ܒܚܫܐ ܩܐ ܚܕ ܕܘܟܬܐ ܨܦܝܝ. ܘܩܘܠܬܢ ܗܡܫܐ ܒܗܝܪܢ. ܐܚܟܝ ܩܡܘ ܗܝܪܝܬܐ ܗܡܫܐ ܡܢ ܝܢܐ ܡܢ ܐܘܡܢܝ̈ܐ، you know، ܡܨܠܝ ܘܬܙܡܘܪ ܗܕܟܐ ܘܕܘܕܢ. Okay، ܐܚܢܢ ܗܕܝܐ ܒܥܝܚ ܗܝܪܬܐ. ܒܘܩܪܐ ܐܚܪܝܐ، ܐܢܐ ܒܩܪܢ ܩܐ ܕܝܟܝ ܩܕ ܐܢ ܐܝܬ ܗܘܐ ܚܕ ܒܘܩܪܐ ܒܣܦܪܬ ܗܘܐ ܩܕ ܐܢܐ ܒܩܪܢ ܗܘܐ ܠܗ ܩܐ ܕܝܟܝ ܘܠܐ ܒܘܩܪܝ ܡܢܫܝ ܠܝ ܝܢ ܠܐ ܐܬܐ ܠܗ ܠܒܠܝ، ܡܘܬܒܐ ܐܗܐ ܒܘܩܪܐ. ܐܢܬ ܠܐ ܫܒܩ ܠܘܟ ܚܕ ܡܢܕܝ ܕܠܐ ܒܘܩܪܘܟ. So ܗܝܟ ܡܢܕܝ ܠܝܬ ܒܝܠܝ. ܠܐ. ܚܝܠܐ ܒܘܬ ܚܘܪܙܐ ܕܟܪܝܬܐ ܘܩܠܝܬܐ ܡܘܕܝ ܝܠܗ؟ So ܕܐܢܝ ܝܠܗ. ܒܚܙܝܐ ܝܘܬ ܐܗܐ ܚܘܪܙܐ؟ ܚܙܐ ܠܝ ܚܕܟܡܐ ܡܢܝܗܝ، ܫܦܝܪܐ ܝܠܗ ܪܒܐ. ܒܣܡܐ ܓܢܘܟ، ܒܣܡܐ ܓܢܘܟܘܢ، ܩܕ ܥܒܕܬܘܢ ܒܚܕܐ ܐܘܪܚܐ ܚܕܬܐ، ܚܕܟܡܐ ܦܠܛܚ ܡܢ ܕܗܝ، ܠܐ ܡܫܦܪܚ، ܒܫܚ، ܝܥܢܝ، ܪܒܐ ܣܘܕܢ̈ܐ ܒܘܩܪܐ ܒܩܘܪܬ، they're open. ܝܥܢܝ، ܠܐ ܝܘܢ ܒܝܕܥܝܐ ܕܐܡܪ ܚܕ ܐܡܪ، ܝܥܢܝ، ܡܨܝܬ ܫܒܩܬ ܦܪܓܢܐ ܝܕܥ ܡܢ ܕܗܘ ܐܘܡܢܝܐ ܕܝܠܗ ܝܬܝܒܐ ܠܐܟܐ ܡܢܕܝܢ̈ܐ ܕܝܢܐ ܩܡ ܦܬܐ ܘܐܢ ܛܘܫܝܐ، ܠܐ ܐܚܟܝ ܠܐܘܡܢܘܬܐ، ܒܩܘܪܬ ܡܢܕܝܢ̈ܐ ܪܒܐ ܝܠܗ ܣܘܕܢܐ ܗܕܟܐ ܡܢܕܝ. ܒܣܡܬܐ ܪܒܐ، ܕܘܟ ܓܪܘܒܐ ܗܡܫܐ. ܒܘܩܪܐ ܐܚܪܝܐ ܡܢܟܝ ܩܕ ܟܡܐ ܦܬܢ ܝܗܘܐ ܩܘܪܒܐ ܠܕܘܙܘܬܐ ܒܕܐܗܐ ܚܠܩܬܐ؟ ܟܡܐ ܓܘܘܒ ܠܟܝ ܕܘܙ؟ ܝܥܢܝ ܐܢܐ ܗܡܢܢ ܩܕ ܟܠܗ ܒܘܩܪܐ ܓܘܘܒ ܕܝܟܝ ܝܗܘܐ ܪܒܐ ܕܘܙ ܝܗܘܐ. ܐܝܢܐ ܦܬܢ ܟܡܐ ܝܗܘܐ ܕܘܙ ܩܕ ܡܘܕܥ ܠܗ ܗܘ ܡܢܕܝ ܕܒܥܝܐ ܗܘܐ ܠܗ ܘܠܐ ܛܘܫܝ ܠܗ ܡܢܕܝܢ̈ܐ ܐܚܪ̈ܢܐ؟ ܐܢܐ 100 ܓܘ 100 ܕܘܙ ܝܘܢ ܗܘܐ، ܘܠܐ ܐܚܟܝ ܐܕܝܘܡ، ܗܡܫܐ، ܡܐܟ ܕܝܢ، ܝܥܢܝ ܝܕܥܬ ܟܠܗ ܝܕܥܝ. ܐܢܐ ܐܬܝ ܠܓܘ ܠܒܝ ܠܫܢܝ ܝܠܗ. ܪܒܐ ܓܗ̈ܐ ܐܡܪܝ ܕܘܙܘܬܐ ܡܟܪܒܐ ܡܣܩܕܐ، ܐܚܟܝ ܐܢܐ ܚܫܒܢ ܐܢ ܐܡܪܢ ܕܘܙܘܬܐ ܡܟܪܒܢܘܟ ܗܝ دقيقة، ܚܪܬܐ ܕܘܙ ܒܬ ܬܚܡܢܬ ܒܝܗ. ܠܐ ܡܨܢ ܕܓܠܢ، ܠܐ ܡܨܢ ܡܫܦܪܢ. ܐܬܝ ܠܓܘ ܠܒܝ ܠܫܢܝ ܝܠܗ، ܗܡܫܐ ܗܘܝܬܢ ܕܘܙ. ܚܕ ܡܢܕܝ ܪܒܐ ܫܦܝܪܐ ܝܠܗ ܦܬܢ، ܘܗܡܙܡܬܐ ܐܚܪܝܬܐ ܐܢ ܒܥܝܬ ܐܡܪܬ ܚܕ ܡܢܕܝ ܩܐ ܟܠܗ ܒܥܝܢ̈ܐ ܕܦܬܢ ܫܒܘ ܓܘ ܬܒܝܠ. ܐܚܟܝ ܒܐܡܪܢ ܗܘܝ ܒܣܝܡ̈ܐ ܩܕ ܝܬܒ ܠܗܘܢ ܡܘܪܐ ܠܗܘܢ ܐܗܐ ܚܕ ܣܥܬ، ܒܚܫܒܢ ܚܕ ܣܥܬ ܘܙܘܕܐ ܡܫܡܘܥܐ ܐܠܢ، ܐܚܟܝ ܒܥܝܢ ܐܡܪܢ ܩܐ ܟܠ ܕܝܘܢ ܒܩܘܪܐ ܐܠܝ ܘܡܘܚܢܝܐ ܡܢܝ ܘܡܢ ܙܡܪ̈ܝܬܝ، ܗܘܝ ܒܣܝܡ̈ܐ ܪܒܐ، ܘܩܐ ܟܠ ܒܥܝܢ̈ܝ، ܗܘܝ ܒܣܝܡ̈ܐ ܪܒܐ ܘܣܦܘܪܘܢ ܡܢܕܝܢ̈ܐ ܚܕܬ̈ܐ، ܩܘܪܒܐ ܥܕܢܐ، ܐܝܐ ܫܢܬܐ ܗܠ ܕܗܝ ܐܚܪܬܐ، ܐܚܪܢܐ ܟܠܗ ܦܝܫܐ ܝܢܐ ܚܡܫܐ ܐܫܬܐ ܝܪ̈ܚܐ، ܡܢܕܝܢ̈ܐ ܚܕܬ̈ܐ ܩܐ ܕܐܢܝ ܦܪ̈ܓܢܢ. ܓܫܩܢ̈ܐ ܕܐܬܪܐ ܕܥܫܬܪ، ܒܫܡܢ ܪܒܐ ܩܕ ܒܐܡܪܐ ܩܐ ܕܝܘܟܘܢ ܐܬܐ ܠܢ ܠܚܘܬܡܐ ܕܐܗܐ ܚܠܩܬܐ ܡܢ ܚܘܪܙܐ ܕܟܪܝܬܐ ܘܚܠܝܬܐ. ܗܡܘܢܐ ܝܘܢ ܩܕ ܡܘܣܒܥ ܠܢ ܠܚܝܠܘܟܘܢ ܒܕܐܗܐ ܬܦܩܬܐ ܥܡ ܐܘܡܢܝܬܐ ܡܘܚܒܬܐ ܦܬܢ ܫܒܘ. ܦܬܢ، ܡܓܕ ܝܗܘܐ ܚܕܐ ܚܠܩܬܐ ܪܒܐ ܣܘܕܢܬܐ ܘܐܢܐ ܒܚܫܒܢ ܝܠܗ the best of ܟܪܝܬܐ ܘܚܠܝܬܐ. ܒܛܥܢܐ ܡܢܬܐ ܡܢܕܪܫ ܡܢܟܝ ܩܕ ܝܗܒܠܟܝ ܡܢ ܥܕܢܟܝ ܩܐ ܕܝܢ ܘܗܘܐ ܠܟܝ ܩܘܪܒܐ ܪܒܐ ܡܢ ܒܥܝܢܟܝ، ܣܒܒ ܡܓܕ ܝܗܘܐ ܪܒܐ ܪܒܐ ܒܣܦܪܢ ܐܠܟܝ، ܪܒܐ ܩܪܝܬܐ ܒܐܬܝܐ ܗܘܐ ܩܐ ܕܝܢ، ܩܕ ܒܥܝ ܚܙܝ ܗܘܐ ܦܬܢ، ܫܡܥܝ ܗܘܐ ܦܬܢ، ܝܕܥܝ ܗܘܐ ܡܢܝ ܗܘܐ ܦܬܢ، so ܡܓܕ ܛܥܢܢ ܚܡܝܬܐ.